ܩܕܡ ܫܪܚ ܐܝܟ ܐܡܪܚ ܥܒܪܚ ܓܘ ܗܡܙܡܝܬ̈ܐ ܕܡܪܝܐ، ܓܘ ܗܕܘܪܐ ܕܡܪܝܐ، ܒܥܝܢ ܨܠܚ. ܨܠܘܬܐ ܝܠܗ ܪܒܐ ܐܠܨܝܬܐ، ܝܥܢܝ ضروري ܝܠܗ ܩܕ ܡܨܚ ܗܕܪܚ ܐܘܪܚܐ ܩܕ ܗܡܙܡܚ ܒܘܬ ܡܢܕܝܢ̈ܐ ܐܠܗܝ̈ܐ، ܒܘܬ ܡܪܝܐ. ܚܕ ܨܠܘܬܐ ܩܐ ܐܬܪܢ ܕܝܠܗ ܕܘܪܒܢܐ، ܕܝܠܗ ܐܬܪܢ ܟܠܢ ܫܩܠܚ ܫܘܗܪܐ ܒܝܗ، ܕܝܠܗ ܨܠܚ ܬܐ ܢܝܢܘܐ ܒܘܫ ܙܘܕܐ، ܕܝܠܗ ܐܘܦ ܐܝܢ ܒܚܝܐ ܚܕܟܡܐ ܗܘܠܬ̈ܐ ܐܝܟ ܐܡܪܚ ܪܒܐ ܙܚܡܬ ܘܥܣܩ̈ܐ. ܡܨܢ ܗܠܒܬ ܛܠܒܢ ܡܢ ܟܠܘܟܘܢ ܟܠܝܬܘܢ، ܟܠ ܚܕ ܡܢ ܠܒܗ طالب ܡܢ ܐܠܗܐ ܩܕ ܢܛܪ ܐܢܫ̈ܢ ܕܝܠܗ ܬܡܐ، ܘܣܬܪ ܠܚܬܘ̈ܬܢ، ܐܚܘܢܘ̈ܬܢ، ܘܠܚܙܡܢ̈ܢ، ܚܒܪ̈ܘܬܢ، ܘܠܕܐܗܐ ܐܬܪܐ. ܛܠܒܚ ܟܠ ܚܕ ܓܘ ܠܒܗ، ܐܢܐ ܒܬ ܡܨܠܢ، ܐܘܦ ܐܚܬܘܢ ܟܠ ܚܕ ܓܘ ܠܒܗ ܡܨܠܐ ܩܡ ܚܕ 2 دقيقة. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܐܡܝܢ. ܝܐ ܡܪܝܐ ܐܠܗܐ ܫܟܪܚ ܠܘܟ. ܝܐ ܒܒܝ، ܝܐ ܗܘ ܕܐܝܬ ܠܘܟ، ܝܐ ܗܘ ܕܐܝܬ ܠܘܟ ܟܠܗ ܚܝܠܐ ܘܡܨܝܢܘܬܐ. ܝܐ ܗܘ ܕܒܪܐ ܠܘܟ ܐܠܢ ܩܕ ܚܝܚ ܗܘܐ ܡܢܘܟ ܒܫܪܝܟܘܬܐ، ܒܩܕܝܫܘܬܐ ܘܒܨܦܝܘܬܐ ܕܠܐ ܚܛܝܬܐ. ܐܝܢܐ ܡܢ ܣܒܒ ܐܣܛܘܬܐ ܕܒܪܢܫܐ ܕܪܚܩܐ ܝܠܗ ܡܢܘܟ، ܡܢ ܣܒܒ ܩܫܝܘܬܐ ܕܠܒܗ ܕܪܚܩ ܠܗ ܡܢܘܟ ܘܒܥܐ ܠܗ ܩܕ ܪܚܩ ܡܢ ܕܗܝ ܩܕܝܫܘܬܐ. ܘܒܣܒܒ ܕܐܗܐ ܗܘܐ ܠܗܘܢ ܫܓܘܫܝܐ ܓܘ ܥܠܡܐ، ܗܘܐ ܠܗܘܢ ܪܒܐ ܟܠܦ̈ܐ، ܗܘܐ ܠܗܘܢ ܪܒܐ ܦܠܫ̈ܐ. ܝܐ ܡܪܝܐ ܐܠܗܝ، ܐܬܪܢ ܝܠܗ ܚܕ ܡܢ ܕܐܢܝ ܕܘܟܢ̈ܐ ܕܪܒܐ ܡܪܝܥܐ ܝܠܗ ܘܕܘܪܒܢܐ. ܛܠܒܐ ܝܘܚ ܡܢܘܟ ܝܐ ܐܠܗܝ ܩܕ ܐܢܬ ܐܝܬ ܠܘܟ ܟܠܗ ܚܝܠܐ ܘܡܨܝܢܘܬܐ، ܩܕ ܐܢܬ ܒܚܝܠܘܟ، ܒܩܕܝܫܘܬܘܟ ܚܡܬ ܠܗ ܐܗܐ ܐܬܪܐ ܕܝܠܗ ܕܘܪܒܢܐ، ܦܨܬ ܠܗ ܡܢ ܒܝܫܐ، ܕܪܬ ܥܩܠܕܪܘܬܐ ܓܘ ܪ̈ܫܢܐ ܕܐܬܪܐ ܘܚܟܝܡ̈ܐ، ܩܕ ܝܕܥܝ ܐܘܪܚܐ ܕܘܙ ܡܘܕܝ ܝܠܗ، ܘܡܨܝ ܬܓܒܪܝ ܘܠܒܠܝ ܠܕܐܗܐ ܛܝܦܐ ܕܝܠܗ ܒܚܝܐ ܓܘ ܐܬܪܐ ܒܝܕ ܚܟܝܡܘܬܐ، ܠܐ ܚܟܝܡܘܬܐ ܕܐܗܐ ܥܠܡܐ ܝܠܗ ܟܠܗ ܐܣܛܘܬܐ، ܐܝܢܐ ܚܟܝܡܘܬܐ ܕܫܡܝܐ ܝܠܗ ܟܠܗ ܝܕܥܬܐ. ܝܐ ܡܪܝܐ ܐܠܗܝ، ܛܠܒܐ ܝܘܚ ܡܢܘܟ ܩܕ ܐܝܟ ܕܟܪܘܟ ܓܘ ܥܕܢܐ ܕܩܕܡ ܡܪܢ ܒܐܠܦ̈ܐ ܕܫܢ̈ܐ ܩܕ ܫܕܪܬ ܗܘܐ ܝܘܢܢ ܢܒܝܐ ܩܕ ܦܨܐ ܗܘܐ ܢܝܢܘܐ ܝܐ ܪܒ ܡܢ ܩܕ ܩܠܒܐ ܗܘܐ، ܚܘܢܢܘܟ ܗܘܐ ܠܘܟ ܚܢܢܐ ܐܠܗ ܩܕ ܦܨܬ ܠܗ. ܗܕܟܐ ܛܠܒܐ ܝܘܚ ܡܢܘܟ ܝܐ ܐܠܗܝ ܩܕ ܐܘܦ ܐܕܝܐ ܬܚܪܬ ܠܗ ܡܕܝܢܬܘܟ ܕܝܠܗ ܓܒܝܠܬܐ ܕܐܝܕܬܘܟ، ܢܝܢܘܐ ܡܕܝܢܬܐ ܓܢܒܪܬܐ ܕܝܠܗ ܒܚܝܐ ܓܘܗ ܪܒܐ ܡܢ ܐܢܫ̈ܐ ܡܗܘܡܢ̈ܐ ܙܕܝܩ̈ܐ، ܚܡܬ ܠܗ ܝܐ ܪܒ، ܦܨܬ ܠܗܘܢ ܝܐ ܪܒ ܡܢ ܒܝܫܐ. ܡܫܪܝܬ ܫܝܢܘܟ ܘܫܠܡܘܟ ܣܒܒ ܐܢܬ ܝܘܬ ܫܠܡܐ. ܐܝܟ ܕܐܡܝܪܘܟ ܫܠܡܝ ܒܝܗܒܢ ܩܐܠܘܟܘܢ، ܠܐ ܐܝܟ ܫܠܡܐ ܕܐܗܐ ܥܠܡܐ، ܐܠܐ ܫܠܡܐ ܕܐܠܗܐ ܕܝܠܗ ܟܠܗ ܕܘܙܘܬܐ ܘܫܪܪܐ. ܛܠܒܐ ܝܘܚ ܡܢܘܟ ܝܐ ܪܒ ܡܫܪܝܬ ܫܝܢܘܟ ܘܫܠܡܘܟ ܝܐ ܡܪܝ ܐܠܗܝ. ܠܝܬ ܠܢ ܚܕ ܛܠܒܚ ܡܢܗ ܫܒܘܩ ܐܢܬ ܦܪܦܘܠܚ ܒܝܘܟ ܩܕ ܫܡܥܬ ܡܢܢ ܐܚܢܢ ܕܝܘܚ ܚܛܝ̈ܐ، ܐܦ ܕܠܝܬ ܠܢ ܦܬܐ ܛܠܒܚ ܡܢܘܟ. ܐܝܢܐ ܝܐ ܪܒ، ܐܝܟ ܕܐܡܝܪܢ، ܐܢܬ ܝܘܬ ܒܒܢ، ܒܢܘܢ̈ܐ ܡܢ ܒܒܐ ܟܐ ܛܠܒܝ، ܘܐܢܬ ܝܘܬ ܚܢܢܐ ܘܟܐ ܓܘܒܬ ܠܡܛܠܒܢ. ܐܡܝܢ. ܡܨܝܬܘܢ ܦܩܕܝܬܘܢ، ܗܠܒܬ، ܗܘܝܬܘܢ ܒܣܝܡ̈ܐ. ܒܬ ܫܪܚ، ܒܬ ܗܘܐ ܠܢ ܚܕܐ ܨܠܘܬܐ ܐܚܪܬܐ ܒܚܝܠܐ ܕܐܠܗܐ، ܩܕ ܩܕܡ ܥܒܪܚ ܘܗܡܙܡܚ ܒܘܬ ܚܒܪ̈ܢܐ ܕܡܪܢ. ܐܢܐ ܟܬܝܒܐ ܠܢ ܠܐܟܐ ܩܕ ܐܘܦ ܐܚܬܘܢ ܚܙܝܬܘܢ ܠܗܘܢ. ܒܥܝܚ ܒܬ ܝܕܥ ܣܘܪܬ ܐܡܪ، ܐܡܪ ܙܡܪ. ܐܗܐ ܝܠܗ ܚܕܐ ܣܘܓܝܬܐ ܫܡܗ ܝܠܗ ܒܪܘܡܐ ܡܘܪܡ ܠܝ ܥܝܢܬܝ ܠܫܡܝܐ. ܡܪܡܚ ܥܝܢܬܢ ܠܫܡܝܐ، ܚܝܠܢ ܠܫܡܝܐ. ܚܕܟܐ ܐܝܟ ܐܡܪܚ ܡܢܝܚܚ ܚܝܪܚ ܐܝܟ ܐܡܪܚ ܠܐ ܐܠܬܚ. ܪܒܐ ܚܝܪܐ ܐܠܬܚ، ܪܒܐ ܟܫܚ ܠܢ، ܐܗܐ ܥܠܡܐ ܡܟܫܚ ܐܚܘܢܘ̈ܬܝ. ܪܒܐ ܝܘܚ ܟܫܝܚܐ. ܣܢܝܩܬܐ ܝܠܗ ܚܕܟܐ ܡܢܝܚܚ ܘܡܪܡܚ ܠܗ ܥܝܢܬܢ ܠܥܠ ܓܘ ܫܡܝܐ. ܛܠܒܚ ܡܢ ܒܒܢ ܚܝܚ ܐܝܟ ܐܡܪܚ ܚܕܟܡܐ ܥܕܢܬ̈ܐ ܒܪܘܚܢܝܘܬܐ، ܒܪܘܚܐ ܡܢ ܡܪܝܐ، ܒܐܣܘܪܐ ܕܪܘܚܐ. ܒܕܐܗܐ ܨܠܘܬܐ ܒܚܝܠܐ ܕܐܠܗܐ ܡܪܘܚ ܚܘܫܒܢ ܠܟܣ ܒܒܢ ܫܡܝܢܐ ܒܚܕܐ ܨܠܘܬܐ ܡܢ ܟܠܗ ܠܒܐ. ܗܠܒܬ ܒܚܙܝܐ ܝܬܘܢ ܫܡܐ ܕمحاضرة ܝܠܗ ܫܘܡܗ̈ܐ ܕܐܠܗܐ. ܫܘܡܗ̈ܐ ܕܐܠܗܐ ܘܐܘܪܚܐ ܕܦܘܪܩܢܐ. ܫܘܡܗ̈ܐ ܕܐܠܗܐ، صفات الله وطريق الخلاص. صفات الله ܡܘܕܝ ܝܠܗ؟ ܫܘܡܗ̈ܐ ܕܐܠܗܐ ܝܠܗ ܚܘܒܐ، ܩܕܝܫܘܬܐ، ܟܐܢܘܬܐ، ܪܚܡܬܐ، ܚܢܢܐ، ܫܘܒܩܢܐ. ܐܝܬ ܐܚܪ̈ܢܐ ܪܒܐ، ܐܝܢܐ ܗܠܐ ܠܐ ܡܨܚ. ܟܠ ܚܒܪܐ ܝܠܗ ܚܕ محاضرة ܝܢ ܬܪܝ. ܠܐ ܦܪܩ ܟܠ ܚܒܪܐ ܡܢ ܕܐܢܝ. ܐܝܢܐ ܚܕܟܡܐ ܡܠܝܣܬܐ، ܝܥܢܝ، ܓܪܒܚ ܗܡܙܡܚ ܒܣ ܚܕ ܝܢ ܬܪܝ ܡܢܝܗܝ. ܣܒܒ ܠܐ ܝܘܢ ܚܫܒܐ ܡܢܕܪܫ. ܐܝܢܐ ܩܐ ܕܐܢܝ ܕܠܐ ܝܠܗ ܦܪܡܐ، Guds egenskaper och frälsningsväg ܝܠܗ ܫܡܐ ܕfrälsning. Kärlek, helighet, rättvisa, ܒܬܪ ܕܐܬܝܐ، ܡܝܬ ܒܝܕܢܬܐ، ܦܪܘܕܢܬܐ. ܐܢܐ ܝܢܐ ܫܡܗ̈ܐ ܓܘܣܐ ܟܬܒܐ. Okay؟ ܩܕ ܐܢ ܠܐ ܝܕܥ. ܩܡܘ ܓܘܒܐ ܠܢ ܐܗܐ محاضرة؟ ܩܡܘ ܓܘܒܝܐ ܠܢ؟ ܝܥܢܝ ܩܡܘ ܒܥܐ ܠܝ ܗܡܙܡܢ ܡܢ ܕܐܗܐ؟ ܕܘܙܬܐ ܓܘܒܝܐ ܠܢ ܒܥܝܢ ܗܡܙܡܚ ܒܣ ܫܡܗ̈ܐ ܕܐܠܗܐ، صفات الله، ܓܘ ܐܟܣܢܣܟܘܦ. ܣܒܒ ܐܚܢܢ ܐܝܓܗ ܩܡ ܒܪܐ ܠܢ ܡܪܝܐ ܐܠܗܐ، ܩܡ ܒܪܐ ܠܢ ܒܫܟܠܗ، ܒܐܡܪܐ ܝܠܗ ܒܫܟܠܐ ܕܐܠܗܐ ܩܡ ܒܪܐ ܠܢ ܒܨܠܡܗ ܘܕܡܝܬܗ. ܝܥܢܝ ܡܘ؟ ܝܥܢܝ ܕܡܝܬܐ ܕܐܠܗܐ ܝܥܢܝ ܡܘ؟ ܝܥܢܝ ܝܠܗ ܐܠܗܐ ܟܠܗ ܩܕܝܫܘܬܐ، ܝܠܗ ܟܠܗ ܚܘܒܐ، ܝܠܗ ܟܐܢܘܬܐ، ܝܠܗ ܪܚܡܬܐ، ܝܠܗ ܚܢܢܐ، ܝܠܗ ܫܘܒܩܢܐ، ܝܥܢܝ ܦܚܠܢܐ. ܝܥܢܝ ܩܡ ܒܪܐ ܠܢ ܩܕ ܚܝܚ ܗܘܚ ܡܚܙܝܐ، ܚܝܚ ܡܢܗ ܩܕܝܫܘܬܐ. ܠܝܬ ܚܛܝܬܐ، ܟܠܗ ܩܕܝܫܘܬܐ، ܚܝܘܬܐ ܕܟܐܢܘܬܐ، ܚܘܒܐ. ܒܣ ܐܕܝܘܡ ܒܪܢܫܐ ܟܐ ܝܠܗ ܡܢ ܕܐܢܝ ܡܢܕܝܢ̈ܐ؟ ܟܐ ܝܘܚ ܐܚܢܢ؟ ܐܚܢܢ ܟܐ ܝܘܚ ܡܢ ܕܐܢܝ ܡܢܕܝܢ̈ܐ ܩܡ ܒܪܐ ܠܢ ܐܠܗܐ ܩܕ ܗܘܚ ܗܘܐ ܡܚܕܘܐ؟ ܠܐ ܚܙܝܐ، ܠܝܬ. ܥܠܡܐ ܟܠܗ ܚܪܒܐ، ܦܠܫܐ، ܐܬܪ̈ܘܬܐ ܦܠܫܐ، ܫܠܦܐ، ܕܘܪܫܐ، حتى ܓܘ ܥܘܡܪ̈ܢܢ، ܓܪܓ ܗܘܐ ܐܠܗܐ، ܗܘܐ ܬܡܐ، ܗܘܐ ܛܘܦܣܐ، ܐܘܦ ܬܡܐ ܕܘܪܫܐ، ܦܠܫܐ، ܟܪܒܐ، ܣܩܕܬܐ، ܠܝܬ ܚܘܒܐ، ܠܝܬ ܫܠܡܐ، ܐܘܦ ܬܡܐ، ܝܥܢܝ ܐܘܦ ܠܐܟܐ. ܩܡܘ؟ ܣܒܒ ܪܚܩܐ ܝܘܚ ܡܢ ܨܠܡܐ ܕܐܠܗܐ، ܪܚܩܐ ܝܘܚ ܡܢ ܕܗܘ ܢܝܫܐ ܕܐܠܗܐ ܩܡ ܒܪܐ ܠܢ ܩܕ ܗܘܚ ܡܚܕܝܐ. حتى ܡܛܐ ܠܗ ܒܪܢܫܐ ܠܚܕ مرحلة، ܠܚܕ stage، ܒܐܡܪܐ ܝܠܗ ܠܝܬ ܐܠܗܐ. ܐܢ ܗܘܐ ܗܘܐ ܐܠܗܐ، ܩܡܘ ܒܫܒܩ ܗܘܐ ܕܐܟܝ ܩܒܠ ܒܕܐܗܐ ܒܝܫܘܬܐ ܕܝܠܗ ܗܘܝܐ، بالشر؟ ܐܠܗܐ ܠܐ ܩܒܠ ܒܝܫܘܬܐ، ܠܐ؟ ܗܡ ܩܡܘ ܕܝܠܗ ܗܕܟܐ ܗܘܝܐ؟ ܐܠܗܐ ܕܘܙ ܠܐ ܩܒܠ ܒܝܫܘܬܐ ܘܠܐ ܩܒܠ. ܐܝܢܐ ܐܠܗܐ ܟܐ ܩܒܠ ܒܓܘܪܒܐ. ܓܘܪܒܐ ܟܐ ܩܒܠ. ܩܡܘ؟ ܣܒܒ ܒܐܡܪܐ ܝܠܗ، ܐܢ ܩܪܝܬܘܢ ܓܘ ܝܥܩܘܒ، ܒܐܡܪܐ ܓܘܪܒܐ ܩܐ ܚܕ ܡܗܘܡܢܐ ܟܠܗ ܚܫܘܒܐ ܝܠܗ ܚܕ ܡܢܕܝ ܨܦܝܝ، ܠܐ ܝܠܗ ܚܕ ܡܢܕܝ ܚܪܒܐ. ܣܒܒ ܩܡܘ ܗܪ ܓܘ ܪ̈ܗܘܡܝܐ ܒܐܡܪܐ ܝܠܗ؟ ܣܒܒ ܓܘܪܒܐ ܟܐ ܥܒܕ، ܡܘܕܝ ܥܒܕ ܓܘܪܒܐ؟ ܟܐ ܥܒܕ ܣܝܒܪܬܐ. ܝܥܢܝ ܚܕ ܐܢܫܐ ܕܥܒܪ ܓܘ ܚܕ ܓܘܪܒܐ، ܡܘ ܝܠܦ ܡܢ ܓܘܪܒܐ؟ ܝܠܦ ܡܢܗ ܣܝܒܪܬܐ، ܚܙܝܬ ܠܗ ܒܠܝܦ صبر. ܗܘ ܐܢܫܐ ܕܝܗܘܐ ܡܠܝܙܢܐ، ܗܡ ܐܢܫܐ ܒܥܐ ܟܠ ܡܢܕܝ ܒܥܕܢܐ بلحظة ܗܘܐ. ܠܐ، ܓܘܪܒܐ ܡܠܦ ܠܗ ܩܕ ܣܝܒܪ، ܠܐ، ܟܠܝ، ܣܦܘܪ، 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 ܒܠܝܦ ܐܗܐ ܣܝܒܪܬܐ. ܘܣܝܒܪܬܐ ܟܐ ܥܒܕܐ ܠܗ ܩܕ ܗܘܐ ܥܠ ܗܝܒܝ. ܒܬܪ ܣܝܒܪܬܐ، ܒܝܕ ܣܝܒܪܬܐ، ܝܥܢܝ ܐܝܬ ܚܕ ܡܢܕܝ ܝܠܗ ܣܦܪܐ ܐܠܗ ܒܝܕ ܗܝܒܝ. ܕܐܟܝ ܕܝܘܚ ܣܦܪܐ ܗܕܝܐ، ܣܝܒܪܬܐ ܝܘܚ ܣܦܪܐ ܠܡܫܝܚܐ ܕܐܬܐ، ܒܝܕ ܗܝܒܝ ܝܠܗ ܐܗܐ ܡܢܕܝ. ܒܣ ܓܪܓ ܣܦܪܚ، ܓܪܓ ܗܘܚ ܗܙܪ. ܡܢ ܣܦܪܬܐ؟ ܗܙܝܪܘܬܐ، ܝܥܢܝ ܓܪܓ ܗܘܚ ܗܙܪ، ܠܐ ܒܣ ܣܦܪܚ، ܝܥܢܝ ܓܪܓ ܗܘܚ ܗܙܪ. ܒܗܝ ܥܕܢܐ ܕܐܬܐ، ܗܘܚ ܗܙܪ ܩܕ ܗܘܚ ܕܐܟ ܕܐܢܝ، ܠܐ ܚܡܫܐ ܣܟܠܬ̈ܐ، ܐܠܐ ܚܡܫܐ ܚܟܝܡܬ̈ܐ ܕܝܗܘܐ ܠܡܦܝܕܐ ܒܝܕܗ ܒܣܦܪܐ ܠܡܪܢ ܒܗܝ ܥܕܢܐ. ܐܝܬ ܗܘܐ ܙܝܬܐ ܕܝܠܗ ܪܡܙܐ ܕܪܘܚܐ، ܐܢ ܐܢܫ̈ܐ ܕܚܝܝ ܒܝܕ ܪܘܚܐ. ܐܘܦ ܐܚܢܢ ܣܢܝܩܐ ܝܘܚ ܕܗܘܐ ܙܘܕܐ ܡܢܢ، ܟܠ ܥܕܢܐ ܢܗܝܪܐ ܡܦܝܕܢ ܒܚܝܐ ܒܪܘܚܐ، ܩܕ ܗܘܚ ܗܙܪ، ܩܕ ܐܝܓܗ ܕܐܬܐ ܡܪܢ، ܩܕ ܗܘܚ ܦܝܫܐ ܡܢܝ ܡܢ ܕܐܢܝ ܕܝܬܒܝ ܥܠ ܝܡܝܢܐ، ܠܐ ܡܢ ܕܐܢܝ ܕܗܘܝ ܥܠ ܣܡܠܐ. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ: ܗܘܝܡܘܢ ܕܡܝܢ̈ܐ ܥܠܝ. ܗܘܝܡܘܢ ܕܡܝܢ̈ܐ ܥܠܝ، ܐܝܟ ܕܐܢܐ ܒܝܕ ܡܪܢ. ܝܥܢܝ ܕܥܪܚ ܐܡܪܚ ܢܝܫܐ، ܡܕܘܪ ܠܢ ܢܝܫܐ ܕܐܠܗܐ ܩܕܡܝܐ ܕܩܡ ܒܪܐ ܠܢ ܥܠ ܨܠܡܐ ܕܐܠܗܐ. ܗܘܝܡܘܢ ܕܡܝܢ̈ܐ. ܐܚܢܢ ܗܕܝܐ ܩܡܝ ܐܡܪܚ ܗܡܫܐ، ܠܐ ܫܩܘܠܘܢ ܚܕ ܒܪܢܫܐ، ܚܕ ܒܪܢܫܐ، ܝܥܢܝ ܕܝܠܗ ܚܝܐ ܒܝܕ ܦܓܪܐ ܚܕ ܛܘܦܣܐ ܩܐܠܘܟ. ܫܩܘܠܘܢ ܗܘ ܒܪܢܫܐ، ܫܩܘܠܘܢ ܡܪܢ ܦܚܠܬܐ، ܢܝܫܐ ܩܐܠܘܟܘܢ. ܣܒܒ ܒܪܢܫܐ ܗܡܫܐ، ܝܥܢܝ، معرض ܝܠܗ ܩܐ ܚܠܛܐ. ܠܝܬ ܚܕ ܒܪܢܫܐ كامل. ܐܝܓܗ ܕܫܩܠܢ ܚܕ ܒܪܢܫܐ ܛܘܦܣܐ ܩܐܠܝ، ܘܒܬܪ ܚܕ فترة ܗܘ ܒܪܢܫܐ ܦܠܗ، ܟܠܗ قيم، ܝܥܢܝ ܟܠܗ ܦܝܫܢ ܛܘܪܢ ܓܘ حالة يأس. ܣܒܒ ܟܠ ܐܢ قيم ܕܝܢ ܐܢܐ ܒܢܝܐ ܐܠܗ، ܠܕܗܘ ܒܪܢܫܐ، ܒܬܠܚܐ ܝܢܐ. ܒܕܐܗܐ ܫܘܬ ܒܐܡܪܐ ܦܘܠܘܣ ܫܠܝܚܐ ܐܝܟ ܕܐܢܐ ܒܝܕ ܡܪܢ، ܝܥܢܝ ܐܝܟ ܕܐܢܐ ܫܩܠ ܠܝ ܛܘܦܣܐ ܡܪܢ ܩܐܠܝ. ܒܥܐ، ܝܥܢܝ ܢܝܫܐ ܕܦܘܠܘܣ ܫܠܝܚܐ، ܠܐ ܝܠܗ ܒܐܡܪܐ ܗܘܝܬܘܢ ܕܡܝܢ̈ܐ ܐܠܝ ܟܠܝܐ ܝܠܗ. ܣܒܒ ܕܗܘܐ ܐܢܢܝܐ ܠܐܟܐ، ܝܥܢܝ ܒܥܐ ܦܬܐ ܠܐܢܫ̈ܐ ܠܕܗܘ، ܒܣ ܒܐܡܪܐ ܝܠܗ ܐܝܟ ܕܐܢܐ ܒܝܕ ܡܪܢ، ܝܥܢܝ ܒܥܐ ܦܬܐ ܠܢ ܡܡܛܐ ܠܢ ܟܣ ܡܪܢ، ܒܣ ܐܗܐ ܡܘܕܝ ܝܠܗ؟ وسيط ܝܠܗ، ܡܨܥܝܐ ܝܠܗ، ܒܥܐ ܗܘܐ ܝܥܢܝ ܚܕ تجربة ܝܠܗ ܥܒܝܪܐ ܓܘܗ، ܩܕ ܗܘ ܗܘܐ ܐܘܪܚܐ ܩܕ ܡܡܛܐ ܠܢ ܠܡܪܢ. ܗܠܒܬ ܒܬ ܝܗܒܢ ܚܕ ܡܬܠܐ، ܣܒܒ ܠܐ ܡܨܚ ܒܠܟܐ ܗܘܐ ܠܗ ܥܕܢܐ ܗܡܙܡܚ ܠܟܠ ܐܢܐ، ܒܬ ܝܗܒܢ ܚܕ ܡܬܠܐ ܠܟܠ ܚܕ ܐܝܟܐ ܝܠܗ ܟܬܝܒܬܐ ܩܕ ܚܕ ܐܡܪ ܡܐܝܟܐ ܝܠܗ ܐܢܐ ܫܘܡܗ̈ܐ، ܐܢܐ صفات، ܒܠܟܐ ܠܝܬܢ. ܟܣ ܓܢܘܟ ܡܝ ܝܠܗ. ܒܘܬ ܚܘܒܐ ܐܝܬܠܗ ܚܕ ܕܝܠܗ ܒܐܡܪܐ ܗܪ ܡܪܢ ܒܐܡܪܐ ܝܠܗ ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܓܘ ܡܬܝ، ܓܘ ܝܘܚܢܢ ܒܐܡܪܐ ܝܠܗ ܦܚܠܬܐ 3:16 ܒܐܡܪܐ ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ ܫܘܕܪܗ ܒܪܘܢܗ ܩܕ ܟܠ ܕܗܡܢ ܒܝܗ ܩܕ ܠܐ ܗܠܟ ܐܝܢܐ ܗܘܐ ܠܗ ܚܝ̈ܐ ܐܒܕܝܢܝ̈ܐ. ܐܗܐ ܝܠܗ ܒܘܬ ܚܘܒܐ. ܘܒܘܬ ܩܕܝܫܘܬܐ، ܚܙܚ ܓܘ ܐܫܥܝܐ ܢܒܝܐ ܟܕ ܚܙܐ ܗܘܐ ܠܗ ܚܙܘܐ، ܚܙܐ ܠܗ ܒܐܡܪܐ ܐܫܥܝܐ ܢܒܝܐ ܚܙܘܐ، ܬܢܘܚ ܝܠܗ ܒܟܪܝܘܬܐ، ܐܝܢܐ ܚܙܐ ܠܗ ܡܠܐܟ̈ܐ ܕܡܪܝܐ. ܚܕܟܡܐ ܡܠܐܟ̈ܐ ܒܐܡܪܐ ܝܢܐ ܩܕܝܫ، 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 ܝܥܢܝ ܩܕܝܫ ܝܠܗ ܡܪܝܐ، قدوس، قدوس. ܘܐܗܐ ܕܐܡܪܚ ܠܗ ܓܘ ܪܙܐ ܐܡܪܚ ܠܗ ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ، ܝܠܗ ܡܢ ܬܡܐ، ܡܢ ܐܫܥܝܐ ܢܒܝܐ، ܝܥܢܝ ܟܕ ܝܠܗ ܚܙܝܐ ܐܗܐ ܚܠܡܐ ܝܠܗ ܗܡܙܘܡܐ ܒܣ ܩܕܝܫܘܬܐ، ܦܐܠܢ ܝܠܗ ܩܕܝܫܐ، ܡܐܟܐ ܝܠܗ ܦܝܫܬܐ، ܝܥܢܝ ܡܨܚ ܐܡܪܚ، ܫܩܠܬܐ. ܘܐܠܗܢ ܝܠܗ ܪܒܝܬܐ، ܝܥܢܝ كامل، ܦܚܠܬܐ عادل. ܣܒܒ ܪܒܐ ܐܝܬܢ آيات ܗܡܙܘܡܐ ܝܢܐ ܓܘ ܟܬܒܐ ܩܕܝܫܐ ܒܘܬ ܟܐܢܘܬܐ ܕܐܠܗܐ، ܒܘܬ عدالة. ܚܕ ܡܢܗ ܡܨܚ ܝܗܒܚ ܠܗ ܓܘ ܡܙܡܘܪܐ ܕܝܠܗ ܒܐܡܪܐ ܐܠܗܢ ܝܠܗ ܟܐܢܐ، ܟܐ ܒܣܡܐ ܠܗ ܟܐܢܘܬܐ. ܘܗܘ ܕܝܠܗ ܟܐܢܐ ܟܐ ܚܙܐ ܦܬܐ ܕܐܠܗܐ. ܒܣ ܕܝܠܗ ܟܐܢܐ. ܪܒܐ ܚܝܠܢܬܐ ܝܠܗ. ܗܘ ܕܝܠܗ ܟܐܢܐ ܟܐ ܚܙܐ ܦܬܐ ܕܐܠܗܐ. ܒܣ ܟܠ ܚܕ، ܝܥܢܝ، ܡܚܐ ܠܗ ܠܓܢܗ. ܐܢܐ ܟܐܢܐ ܝܘܢ، ܘܝܠܗ، ܐܝܟ ܐܡܪܚ، medlidande forlatelse، ܝܥܢܝ ܚܢܢܐ ܘܫܘܩܢܐ ܕܓܢܗ̈ܐ، ܦܚܠܢܐ ܘܫܘܩܢܐ ܕܓܢܗ̈ܐ ܘܚܢܢܐ ܘܪܚܡܢܐ. ܗܡܙܘܡܐ ܝܠܗ ܓܘ ܢܚܡܝܐ، ܚܕ ܡܢܕܝ ܝܠܗ ܚܕ ܡܢ ܢܒܝ̈ܐ، ܗܡܙܘܡܐ ܝܠܗ ܬܡܐ ܒܐܡܪܐ ܝܠܗ ܐܢܬ ܝܘܬ ܐܠܗܐ ܪܚܡܢܐ ܘܚܢܢܐ، ܝܪܝܟܬܐ ܝܠܗ ܒܝܢܘܟ ܘܪܒܐ ܝܠܗ ܪܚܡܬܘܟ. ܐܘܦ ܐܗܐ ܝܠܗ، ܬܡܐ ܡܨܚ ܦܠܛܚ ܠܗ. ܗܕܟܐ ܟܬܒܐ ܩܕܝܫܐ ܒܘܬ ܪܒܐ ܕܘܟܢ̈ܐ، ܠܐ ܒܣ ܒܘܬ ܕܐܢܝ، ܡܚܙܘܝܐ ܝܢܐ صفات ܡܨܚ ܡܕܘܥܐ ܝܢܐ ܒܘܬ ܐܠܗܢ، ܡܕܘܥܐ ܝܢܐ ܒܟܠ ܕܘܟܬܐ. ܚܕܟܡܐ ܕܘܟܢ̈ܐ ܒܐܡܪܐ ܝܠܗ ܐܠܗܐ ܚܘܢܢ، تحنن الله، ܝܥܢܝ ܚܘܢܢ، ܐܝܟ ܗܡܙܡܐ ܒܣ ܚܢܢܐ ܕܐܠܗܐ. ܒܘܬ ܕܐܗܐ ܡܨܚ ܐܢ ܡܢܕܝܢ̈ܐ ܒܝܕ ܓܢܢ ܠܝܬܚ ܠܗ ܘܩܪܚ ܠܗ. ܐܢ ܐܬܚ ܠܚܘܒܐ ܕܐܠܗܐ ܐܡܪܚ، ܚܘܒܐ ܕܐܠܗܐ، محبة الله. ܐܝ ܦܘܩܕܢܐ ܩܕܡܝܐ ܕܝܠܗ ܡܪܢ ܒܐܡܪܐ، ܡܚܒܘ ܚܕ ܗܘ ܐܚܪܢܐ، ܠܐ؟ ܒܐܡܪܐ ܐܗܐ ܝܠܗ ܐܝ ܦܘܩܕܢܝ ܗܘ ܩܕܡܝܐ، ܘܥܠܘܠ ܡܢ ܟܠܝܗܝ ܦܘܩܕܢ̈ܐ، ܡܚܒܚ ܚܕ ܗܘ ܐܚܪܢܐ. ܒܣ ܕܐܟܝ ܡܚܒܚ؟ ܕܐܟܝ ܡܚܒܚ ܚܕ ܗܘ ܐܚܪܢܐ؟ ܡܚܒܚ ܕܐܗܐ ܥܠܡܐ؟ ܠܐ، ܒܐܡܪܐ ܝܠܗ ܐܝܟ ܐܢܐ ܩܡ ܒܥܝܢܘܟܘܢ، ܐܝܟ ܐܢܐ. ܝܥܢܝ ܚܘܒܢ ܩܐ ܐܘܕܠܐ ܠܐ ܐܝܟ ܕܐܚܢܝ ܒܥܝܚ، ܐܝܟ ܕܡܫܝܚܐ ܒܥܐ. ܒܣ ܪܒܐ ܡܦܫܡܢܬܐ ܝܠܗ، ܐܚܢܢ ܚܘܒܢ ܩܐ ܐܘܕܠܐ ܕܐܟܝ ܝܠܗ؟ ܟܝܕܢܘܟ ܟܝܕܬ ܠܝ. ܐܢ ܬܝܘܬ، ܐܢ ܬܝܢ، ܕܐܟܝ ܕܐܡܪܚ، ܒܢܝܐ ܝܠܗ ܪܓܫܐ، ܒܢܝܐ ܝܠܗ على المشاعر، känslor. ܝܥܢܝ ܚܘܒܢ ܩܐ ܐܘܕܠܐ مزاجي ܝܠܗ. ܐܢ ܐܢܐ ܐܕܝܘܡ ܥܒܕ ܠܘܟ ܚܕ تصرف ܚܕ ܡܢܕܝ ܠܐ ܨܦܝܝ ܡܢܝ، ܚܫܝܬܐ ܒܠܟܐ ܚܕ ܝܪܚܐ ܠܐ ܗܡܙܡܢ ܡܢܘܟ. ܝܢ ܐܢ ܐܢܬ ܟܝܕܬ ܠܝ ܘܗܕܟܐ ܗܡܙܡܬ ܡܢܝ، ܩܡ ܟܝܕ ܠܝ، ܐܦ ܐܢܐ ܒܟܝܕܢܗ. ܝܥܢܝ ܒܢܝܐ ܝܠܗ ܫܩܠܬܐ ܕܦܬܐ. ܐܗܐ ܝܠܗ ܚܘܒܐ ܕܒܪܢܫܐ ܝܠܗ. ܚܘܒܐ ܕܒܪܢܫܐ ܗܕܟܐ ܝܠܗ. مزاجي، ܒܢܝܐ ܝܠܗ ܪܓܫܐ. ܟܠ ܝܘܡ ܚܫܟܬܐ ܝܠܗ، ܠܝܬ ثبات. ܠܝܬܢ ܝܥܢܝ ܐܝܟ ܐܡܪܚ ܟܠܝܬܐ ܓܘ ܕܐܗܐ ܚܘܒܐ. ܒܣ ܚܘܒܐ ܕܐܠܗܐ ܝܠܗ ثابت، ܐܝܬ ܟܠܝܬܐ ܓܘܗ. ܠܐ ܝܠܗ ܒܢܝܐ. حتى ܐܠܗܐ ܒܐܡܪܐ ܝܠܗ ܩܐ ܕܐܢܝ ܕܝܗܘܘ ܨܠܘܒܐ، ܩܐ ܕܐܢܝ ܕܝܗܘܘ ܥܠ ܩܝܣܐ ܕܙܩܝܦܐ، ܕܝܗܘܘ ܒܪܝܚܐ ܓܘ ܦܬܗ، ܕܝܗܘܘ ܡܚܝܐ ܠܗ، ܒܐܡܪܐ ܝܠܗ ܐܠܗܐ ܦܚܠ ܠܗ. ܦܚܠ ܠܗ، ܝܥܢܝ ܐܢ ܐܢܫ̈ܐ ܠܐ ܝܗܘܘ ܥܒܝܕܐ ܨܦܝܘܬܐ ܡܢ ܡܫܝܚܐ، ܕܐܟܝ ܕܐܚܢܝ ܚܕ ܐܢܫܐ ܕܚܪܒܝܘܬܐ ܡܢܢ ܦܪܩ ܠܗ، X ܥܠܘܗ. ܠܐ ܗܡܙܡܚ ܠܗ. ܐܗܐ ܝܠܗ ܚܘܒܐ ܕܒܪܢܫܐ. ܡܫܝܚܐ ܠܐ. ܪܝܚܐ ܓܘ ܦܬܗ، ܡܚܝܐ، ܝܐ ܡܪܝܐ ܦܚܠ ܠܗ. ܐܗܐ ܡܘܕܝ ܚܘܒܐ ܝܠܗ، ܠܐ؟ ܐܝܬ ܚܕ ܙܡܪܬܐ ܐܡܪܐ ܡܘܕܝ ܚܘܒܐ ܝܠܗ، ܐܗܐ ܚܘܒܐ، ܝܥܢܝ ܡܘܕܝ ܚܘܒܐ ܝܠܗ، ܝܥܢܝ. ܐܚܢܢ ܩܪܝܐ ܩܕ ܗܘܚ ܚܘܒܢܐ ܒܕܐܗܐ ܚܘܒܐ. ܗܘ ܩܕܡܝܐ. ܩܪܝܐ ܩܕ ܗܘܚ ܡܚ ܕܐܗܐ ܚܘܒܐ، ܠܐ ܝܠܗ إعجازي. ܗܠ ܒܬ ܐܡܪ، ܚܕ ܒܬ ܐܡܪ، ܗܘ ܡܫܝܚܐ ܝܗܘܐ، ܐܠܗܐ ܝܗܘܐ، okay؟ ܚܕ ܒܬ ܐܡܪ، ܝܥܢܝ ܒܬ ܐܡܪ ܗܘ ܡܫܝܚܐ ܝܗܘܐ ܕܡܨܐ، ܒܬ ܐܡܪ ܠܘܟ ܠܐ. ܠܐ ܝܠܗ ܒܣ ܡܫܝܚܐ ܗܕܟܐ ܥܒܝܕܐ. ܡܢܝ ܡܢܘܟܘܢ ܚܕܟܐ ܬܚܡܢ، ܐܝܬ ܚܕ ܐܚܪܢܐ ܥܒܝܕܐ ܝܠܗ ܡܐܟ ܕܝܠܗ ܥܒܝܕܐ ܡܫܝܚܐ. ܒܩܛܠܐ ܘܒܪܓܡܐ، ܗܘ ܛܠܒܐ ܩܐ ܐܢܫ̈ܐ ܦܚܘܠܐ. ܡܢܝ ܝܗܘܐ؟ ܚܝܐ، ܒܣܡܐ ܓܢܘܟ، ܣܛܦܢܘܣ، ܠܐ؟ فإذن ܠܐ ܝܠܗ ܒܣ ܐܠܗܐ ܐܡܪܚ، ܝܥܢܝ حجة ܕܒܩܚ ܠܗ، ܠܐ. ܣܛܢܐ ܗܘ ܒܪܓܡܐ، ܡܚܝܐ ܩܐ ܒܝܬ ܟܐܦ̈ܐ. ܗܘ ܛܠܒܐ ܝܐ ܐܠܗܐ ܦܚܠ ܠܗ، ܝܐ ܐܠܗܐ ܦܚܠ ܠܗ، ܝܐ ܐܠܗܐ، ܒܛܠܒܐ ܡܢܗ ܘܫܐܘܠ ܟܠܝܐ ܟܣܠܗ ܗܠܐ. ܫܐܘܠ ܦܘܠܘܣ ܫܠܝܚܐ. ܚܫ ܠܐ ܗܘܐ ܦܝܫܐ ܩܪܝܐ. ܚܫ ܩܛܘܠܐ ܗܘ. ܗܘ ܟܠܝܐ ܟܣ ܪܫܐ ܕܣܛܦܢܘܣ، ܦܘܠܘܣ ܫܠܝܚܐ ܚܫ ܫܐܘܠ ܝܗܘܐ ܫܡܗ. ܚܫ ܠܐ ܗܘܐ ܡܪܝܐ ܐܠܗܐ ܫܘܚܠܦܬܐ ܥܒܝܕܐ. ܝܥܢܝ ܩܪܝܐ. ܚܙܝܡܘܢ؟ ܝܥܢܝ ܐܝܓܗ ܕܐܚܢܢ ܚܝܚ ܡܪܢ ܡܠܟ ܠܠܒܢ، ܐܠܗܐ ܗܘܐ ܓܘܢ، ܡܨܚ ܐܚܢܝ ܥܒܕܚ ܐܢ ܫܘܠܢ̈ܐ ܐܝܟ ܡܪܢ. ܡܨܚ ܪܒܐ، ܠܐ ܝܠܗ ܡܪܢ، ܡܪܢ، ܐܢ ܗܡܢܝܬܘܢ ܫܘܠܢ̈ܐ ܒܘܫ ܓܘܪ̈ܐ ܒܬ ܥܒܕܝܬܘܢ ܡܢ ܕܐܗܐ، ܠܐ؟ ܒܘܫ ܥܒܕܝܬܘܢ ܡܢ ܕܐܢܝ ܕܝܢ ܥܒܕܐ. ܝܥܢܝ ܠܐ ܝܠܗ ܚܕ ܡܢܕܝ ܪܒܐ ܚܙܚ ܠܗ ܓܘܪܐ. ܗܡܫܐ ܐܡܪܚ ܗܘ ܐܠܗܐ ܝܠܗ، ܗܘ ܡܪܢ ܝܠܗ، ܗܘ ܠܐ. ܐܚܢܢ ܡܨܚ، ܒܣ ܠܐ ܒܚܝܠܐ ܕܓܢܢ. ܐܡܪܐ ܦܘܠܘܣ ܫܠܝܚܐ ܡܨܢ ܟܠ ܡܢܕܝ ܒܘܬ ܡܢܝ؟ ܒܘܬ ܡܫܝܚܐ. أستطيع كل شيء في المسيح الذي يقويني. ܡܨܢ ܟܠ ܡܢܕܝ ܥܒܕܢ ܒܘܬ ܡܫܝܚܐ، ܒܣ ܠܐ ܒܚܝܠܐ ܕܓܢܝ. ܪܒܐ ܡܢܕܝܢ̈ܐ ܐܚܢܝ ܬܟܠܚ ܠܓܢܢ ܡܝ ܥܒܕܚ، ܚܙܚ ܢܦܠܚ ܒܬܪ ܗܕܟ. ܣܒܒ ܬܟܠܚ ܒܚܝܠܐ ܐܢܐ ܡܨܢ، ܐܢܐ ܪܚܩܐ ܝܗܘܚ، وخاصة ܓܘ ܫܘܠܢ̈ܐ ܕܥܕܬܐ ܪܘܚܢܝܐ ܐܡܪܚ. ܡܢ ܗܕܟܐ ܚܙܚ ܪܒܐ ܚܢܦܠܐ، ܘܚܢܦܠܐ ܝܥܢܝ ܓܘ ܥܕܬܘܬ̈ܐ ܚܢܦܠܐ، ܦܠܫ̈ܐ، ܕܘܪ̈ܫܐ، خصامات، ܚܕ ܠܐ ܒܥܐ ܐܚܪܢܐ ܩܡܘ. ܠܐ ܝܘܚ ܐܡܪܐ ܝܒܐ ܚܙܚ ܐܠܗܐ ܡܘܕܝ ܒܥܐ، ܘܬܟܠܚ ܠܐܠܗܐ ܥܒܕܚ. ܠܐ، ܐܢܐ ܒܘܫ ܝܠܝܦܐ ܝܘܢ، ܓܪܓ ܟܠܗ ܓܘܓܝ ܒܬܪܝ. ܠܐ، ܐܢܐ ܝܘܢ ܪܫܐ مثلا، ܓܪܓ ܟܠܗ ܥܒܕܝܬܘܢ ܒܚܒܪܝ. ܝܢ ܐܢܐ ܠܐ ܝܕܥܢ ܡܘܕܝ، ܘܡܢܫܘܝܚ ܠܐܠܗܐ، ܠܐ ܝܘܚ ܓܘܓܐ ܒܬܪ ܐܠܗܐ. ܠܐ ܝܘܚ ܐܡܪܐ ܚܙܚ ܐܠܗܐ ܡܘܕܝ ܐܡܪ، ܡܘܕܝ ܐܡܪܐ ܘܓܘܓܚ ܒܕܗܝ ܐܘܪܚܐ. ܐܡܪܐ ܝܘܢ أنا الطريق، ܐܢܐ ܝܘܢ ܐܘܪܚܐ. ܓܪܓ ܓܘܓܚ ܟܠܢ ܒܐܘܪܚܐ ܕܐܠܗܐ. ܠܐ ܟܠ ܚܕ ܓܪܫ ܠܢ ܠܐܘܪܚܐ ܕܓܢܗ. ܐܝ ܠܐ ܗܘܝܐ، ܒܬ ܗܘܝܐ ܛܠܩܬܐ. ܫܘܠ ܣܛܢܐ ܒܪܓܙܠܢ. ܐܝܢܐ ܐܡܪܐ ܝܠܗ ܐܢܐ ܝܘܢ ܐܘܪܚܐ، ܠܝܬ ܚܕ ܐܘܪܚܐ ܐܚܪܬܐ. ܒܘܬ ܕܐܝܐ ܚܘܒܐ ܐܚܘܢܘ̈ܬܝ، ܝܠܗ شرط، ܐܡܪܐ ܟܬܒܐ ܩܕܝܫܐ، ܝܠܗ شرط ܩܐ ܗܘܝܬܐ ܚܕܬܐ. ولادة جديدة ܫܡܝܥܬܘܢ ܒܣܘ. ولادة جديدة ܪܒܐ ܡܢܘܟܘܢ ܗܘܝܬܐ ܚܕܬܐ. ܚܫܒܝ ܠܗ مثلا ܓܘ ܡܬܐ، ܓܘ ܡܝܐ. ܒܣ ܠܐ ܝܘܢ ܒܣ ܕܐܗܐ ܗܡܙܘܡܐ. ܘܗܘܝܬܐ ܚܕܬܐ ܝܠܗ شرط ܩܐ ܦܘܪܩܢܐ. ܚܕ ܡܢܕܝ ܐܣܝܪܐ ܒܘܬ ܡܢܕܝ، ܠܐ؟ ܐܡܪܐ ܝܠܗ ܓܘ ܝܘܚܢܢ، ܐܡܪܐ ܝܠܗ ܒܥܝܚ ܐܘܕܠܐ ܐܚܘܢܘ̈ܬܝ، ܣܒܒ ܚܘܒܐ ܝܠܗ ܡܢ ܐܠܗܐ، ܘܟܠ ܕܡܚܒ ܝܠܗ ܗܘܝܐ ܡܢ ܐܠܗܐ ܘܟܐ ܝܕܥ ܐܠܗܐ. ܟܠ ܕܡܚܒ ܐܡܪܐ ܝܠܗ ܝܠܗ ܗܘܝܐ ܡܢ ܐܠܗܐ ܘܟܐ ܝܕܥ ܡܢ ܐܠܗܐ. ܒܣ ܐܝܡܐ ܚܘܒܐ؟ ܕܥܪܢ ܐܡܪܢ ܠܘܟܘܢ ܚܘܒܐ ܕܐܠܗܐ، ܠܐ ܚܘܒܐ ܕܒܪܢܫܐ. ܘܡܚܒ ܝܠܗ ܗܘܝܐ ܡܢ ܐܠܗܐ ܘܟܐ ܝܕܥ. ܝܥܢܝ ܗܘ ܕܠܐ ܡܚܒ ܦܚܠܬܐ ܐܡܪ، ܗܪ ܩܐ ܓܢܗ ܠܐ ܕܓܠ ܓܢܗ ܐܡܪ ܐܢܐ ܝܕܥܢ ܐܠܗܐ. ܐܡܪ ܐܢܐ ܪܒܐ ܪܚܩܐ ܝܘܢ ܡܢ ܐܠܗܐ، ܗܘ صريح ܡܢ ܓܢܗ ܩܕ ܡܨܐ ܡܕܪܣ ܠܗ ܓܢܗ. ܘܗܪ ܗܕܟ ܒܐܡܪܐ ܝܠܗ ܦܘܠܘܣ، ܒܐܡܪܐ ܝܠܗ ܡܫܝܚܐ ܩܐ ܢܝܩܕܝܡܘܣ. ܕܘ ܬܪܘܨܐ ܒܐܡܪܐ ܝܠܗ ܟܠ ܕܠܐ ܗܘܐ ܡܢ ܡܝܐ ܘܪܘܚܐ ܠܐ ܥܒܪ ܠܡܠܟܘܬܐ ܕܫܡܝܐ. ܦܐ ܝܘܚ ܦܪܩ ܠܗ. ܣܒܒ ܐܗܐ ܡܢܕܝ ܓܘ ܦܛܪܘܣ ܡܕܘܥܐ ܝܠܗ، ܒܐܡܪܐ ܝܠܗ ܝܘܚ ܗܘܝܐ ܚܕܐ ܓܗܐ ܐܚܪܬܐ ܠܐ ܡܢ ܙܪܥܐ ܕܟܐܦܢ̈ܐ. ܒܐܡܪܐ ܝܠܗ ܝܘܚ ܗܘܝܐ ܒܚܒܪܐ ܕܐܠܗܐ. ܚܒܪܐ ܕܐܠܗܐ ܚܝܐ ܕܟܐ ܦܐܫ ܗܠ ܐܒܕ. ܝܥܢܝ ܗܘܝܬܢ ܐܚܢܢ ܝܠܗ ܒܝܕ ܚܒܪܐ ܕܡܪܝܐ. ܒܝܕ ܚܒܪܐ، ܝܥܢܝ ܓܗ ܕܩܒܠܢ ܐܗܐ كلمة. كلمة ܡܢܝ؟ ܚܕ ܓܗܐ ܕܐܡܪܚ ܚܒܪܐ ܕܡܪܝܐ ܝܥܢܝ ܡܢܝ؟ ܝܥܢܝ ܡܫܝܚܐ. ܣܒܒ ܓܘ ܝܘܚܢܢ ܒܐܡܪܐ في البدء كان الكلمة، ܝܥܢܝ ܒܣ كلمة ܡܢܝ ܝܠܗ؟ ܡܫܝܚܐ. ܐܝܓܗ ܕܫܡܥܝܬܘܢ ܓܘ ܟܬܒܐ ܩܕܝܫܐ كلمة، ܝܠܗ ܗܡܙܘܡܐ ܒܣ ܡܫܝܚܐ. ܒܣ ܡܪܢ ܝܠܗ ܗܡܙܘܡܐ ܒܣ كلمة. ܦܐ ܐܚܢܢ ܐܝܬܠܢ ܚܕ ܡܢܕܝ، ܝܥܢܝ ܟܬܒܐ ܩܕܝܫܐ ܐܡܪܐ ܝܠܗ ܩܐܠܢ. ܒܥܐ ܐܡܪ ܠܢ ܡܘܕܥ ܠܢ، ܐܚܢܢ ܠܐ ܡܨܚ ܐܡܪܚ ܩܐ ܡܪܝܐ ܐܠܗܐ ܒܥܝܚ ܠܘܟ ܐܠܐ ܐܘܪܚܐ ܕܒܪܢܫܐ. عجيب، ܝܥܢܝ ܕܐܟܝ؟ ܝܥܢܝ ܓܫܩܘ ܠܨܠܝܒܐ، ܓܫܩܘ ܠܨܠܝܒܐ، ܓܫܩܚ ܠܨܠܝܒܐ، ܐܘܐ ܨܠܝܒܐ. ܗܝ ܬܪܝ اتجاهات ܐܝܬܠܗ. ܟܠ اتجاه ܫܩܠܚ ܠܗ ܠܝܬ ܨܠܝܒܐ. ܐܢ ܫܩܠܢ ܠܗ ܐܘܐ ܠܝܬ، ܐܢ ܫܩܠܢ ܠܗ ܐܘܐ ܠܝܬ. ܒܣ ܨܠܝܒܐ ܝܠܗ رمز ܕܚܘܒܐ، ܠܐ؟ ܒܣ ܐܝܡܐ ܚܘܒܐ؟ ܚܘܒܐ كامل. ܚܘܒܐ كامل ܡܘܕܝ ܝܠܗ؟ ܗܕܝܐ ܐܡܪܚ ܡܘܕܝ ܝܠܗ ܚܘܒܐ كامل. ܐܢ ܗܡܙܡܚ ܒܣ ܚܘܒܐ ܕܒܪܢܫܐ ܒܓܢܗ ܘܚܘܒܐ ܕܐܠܗܐ ܒܓܢܗ، ܟܠ ܚܕ ܒܓܢܗ ܒܨܘܪܐ ܝܠܗ. ܝܥܢܝ ܠܐ ܡܨܢ ܐܢܐ ܒܣ ܒܥܝܢ ܐܠܗܐ، ܠܐ ܗܘܝܐ. ܘܠܐ ܡܨܢ ܒܣ ܒܥܝܢ ܒܪܢܫܐ، ܠܐ ܗܘܝܐ. ܓܪܓ ܒܥܝܚ، ܐܡܪܐ ܝܠܗ ܡܪܢ ܓܘ ܦܘܩܕܢܐ، ܒܥܝܬ ܩܪܝܒܘܟ ܐܝܟ ܓܢܘܟ ܘܒܥܝܬ ܡܪܝܐ ܐܠܗܐ. ܢܝܫܐ ܕܨܠܝܒܐ، ܐܝ ܕܝܠܗ ܨܠܒܐ، ܕܝܠܗ ܡܫܝܚܐ ܨܠܒܐ، ܐܡܪܐ ܝܠܗ ܗܕܟܐ ܗܘܐ ܠܗ ܡܫܝܚܐ ܡܫܬܡܥܢܐ، ܗܝ ܕܡܘܫܡܥ ܠܗ ܠܒܒܗ ܗܠ ܡܘܬܐ، ܡܘܬܐ ܕܨܠܝܒܐ. ܘܒܗܝ ܕܡܘܚܒ ܠܗ ܒܪܢܫܐ، ܝܥܢܝ ܗܝ ܕܡܘܫܡܥ ܠܗ ܒܒܐ، ܡܘܫܡܥ ܠܗ ܒܒܐ، ܗܠ ܡܘܬܐ، ܡܘܬܐ ܕܨܠܝܒܐ، ܘܒܗܝ ܕܡܘܚܒ ܠܗ ܒܪܢܫܐ، ܒܗܝ ܕܕܒܚ ܠܗ ܓܢܗ ܡܢ ܓܒܢ. ܝܥܢܝ ܒܐܡܪܐ ܠܝܬ ܚܘܒܐ ܒܘܫ ܓܘܪܐ ܡܢ ܗܝ ܕܕܒܚ ܒܪܢܫܐ ܡܢ ܓܒ ܐܚܘܢܗ. ܒܘܬ ܕܐܗܐ ܨܠܝܒܐ ܝܠܗ ܪܡܙܐ ܕܚܘܒܐ، ܚܘܒܐ ܕܐܠܗܐ، ܚܘܒܐ ܕܒܪܢܫܐ. ܗܪ ܫܩܠܝ ܚܕ ܡܢܗ ܠܐ ܝܠܗ ܟܡܝܠ. ܒܘܬ ܕܐܝܐ ܒܐܡܪܐ ܝܠܗ ܝܥܩܘܒ، ܒܐܡܪܐ ܝܠܗ ܠܐ ܐܡܪܬ، ܠܐ ܐܡܪܬ ܐܢܐ ܝܕܥܢ ܩܐ ܡܪܝܐ ܐܠܗܐ، ܐܢܬ ܐܚܘܢܘܟ ܠܐ ܝܘܬ ܒܝܕܥܝܐ. ܕܓܠܢܐ ܝܠܗ. ܟܠ ܕܐܡܪ ܐܢܐ ܝܕܥܢ ܩܐ ܡܪܝܐ ܐܠܗܐ ܘܠܐ ܝܕܥ ܐܚܘܢܗ ܝܠܗ ܕܓܠܢܐ. ܘܪܒܐ ܡܢܢ، ܟܡܐ ܡܢܢ ܟܐ ܐܬܚ ܠܐܟܐ، ܟܐ ܡܚܚ ܠܨܕܪܢ ܘܟܐ ܗܕܟܐ، ܐܝܢܐ ܒܠܟܐ ܚܕ ܗܘܐ ܟܠܝܐ ܒܬܪ ܚܨܢ ܗܕܟܐ ܫܠܡܐ ܠܐ ܕܪܚ ܐܠܗ مثلا، ܠܐ؟ ܒܠܟܐ ܓܘ ܠܒܢ ܕܒܝܩܐ ܚܕ ܠܐ ܒܥܝܚ، ܓܘ ܦܬܐ ܠܐ ܒܥܝܚ ܚܝܪܐ. ܐܝܬ ܪܒܐ ܡܢܢ ܗܕܟܐ ܝܘܚ. ܒܡܘܕܝ ܝܘܚ ܥܒܕܐ ܐܚܢܝ؟ ܝܥܢܝ ܐܚܢܝ ܒܘܚ ܡܬܠܘܩܐ ܥܕܢܐ. ܝܢ ܐܚ ܩܫܡܘܪܐ، ܩܐ ܚܕ ܙܡܪ، ܩܫܡܘܪܐ ܠܓܢܢ، ܝܢ ܠܡܪܝܐ ܐܠܗܐ. ܝܥܢܝ ܣܒܒ ܐܢܐ ܟܐ ܐܬܝܢ ܠܕܐܗܐ ܒܝܬܐ، ܓܪܓ ܝܕܥܢ ܐܝܟܐ ܝܘܢ ܐܬܝܐ، ܝܥܢܝ. ܡܘ ܩܡܘ ܐܬܝܐ؟ ܐܬܝܢ ܒܣ ܥܕܬ ܝܠܗ، ܝܥܢܝ ܐܬܚ ܒܣ ܥܕܬ. ܝܠܐ ܥܕܬ ܢܕܝ ܝܠܗ مثلا، ܬܦܩܚ ܚܘܕܠܐ، ܚܙܚ ܘܫܬܚ ܠܢ ܚܕ ܫܝ. ܒܝܬܐ ܕܡܪܝܐ ܐܠܗܐ ܠܐ ܝܠܗ ܕܐܗܐ ܫܘܠܐ. ܒܝܬܐ ܕܡܪܝܐ ܐܠܗܐ ܝܠܗ ܩܕܝܫܘܬܐ، ܗܕܝܐ ܒܬ ܐܬܚ ܒܣ ܩܕܝܫܘܬܐ. ܝܠܗ ܩܕܝܫܘܬܐ، ܝܠܗ ܐܠܗܐ، ܝܠܗ ܩܕܝܫܐ، ܝܫܘܥ ܕܬܪܝ. ܓܪܓ ܐܝܓܗ ܕܥܒܪܚ ܠܗ، ܗܘܚ ܬܡܝܙ ܘܩܕܝܫܐ ܡܐܟ ܕܝܗ. ܣܒܒ ܐܡܝܪܝ، ܠܐ ܗܘܚ ܒܗܪܐ، ܠܐ ܡܨܚ ܩܪܒܢܚ ܠܒܗܪܐ. ܣܒܒ ܚܫܟܐ ܠܐ ܩܪܒܢ ܠܒܗܪܐ. ܒܣ ܓܪܓ ܗܘܚ ܟܡܝܠ، ܒܐܡܪܐ ܝܠܗ ܗܘܝܡܘܢ ܟܡܝܠ. ܡܢ ܡܪܝܐ ܐܠܗܐ ܩܕ ܗܘܚ ܟܡܝܠ. ܚܘܒܐ ܟܐ ܫܒܩ ܠܢ، ܟܐ ܩܪܒܢ ܠܢ ܠܚܕܕܐ، ܝܥܢܝ ܩܪܒܢ ܠܢ. ܟܐ ܫܒܩ ܠܢ ܩܕ ܗܘܚ ܚܕ ܣܒܒ ܩܐ ܦܘܪܩܢܐ ܕܗܘ ܐܚܪܢܐ. ܝܥܢܝ ܠܐ ܡܪܚܩ ܠܢ. ܝܥܢܝ ܚܙܝ ܐܝ ܕܘܟܬܐ ܕܐܝܬ ܪܚܩܬܐ، ܒܪܒܙܬܐ، ܕܝ ܠܝܬ ܚܘܒܐ ܬܡܐ. ܐܝܬ ܣܛܢܐ ܬܡܐ. ܐܝ ܕܘܟܬܐ ܕܚܙܝ ܐܝܬ ܩܘܪܒܢܬܐ، ܕܝ ܐܝܬ ܚܘܒܐ. ܒܣ ܐܢܐ ܐܢ ܒܥܝܢ ܐܚܘܢܝ، ܓܪܓ ܩܪܒܢܢ ܐܠܗ. ܐܢܬ ܩܪܒܢܬ ܐܠܝ. ܐܢܐ ܗܘ ܟܐ ܚܠܝܛܐ ܝܘܢ، ܡܕܥ ܠܝ ܡܘܕܝ ܠܘܬ، ܡܘܕܝ ܚܠܛܐ، ܒܐܘܪܚܐ ܕܚܘܒܐ، ܠܝܬ ܒܝܗ ܡܢܕܝ. ܗܘܝ ܣܒܒ ܦܘܪܩܢܐ ܩܐܠܝ. ܠܐ ܐܢܐ ܐܝܓܗ ܕܚܠܛ ܠܝ ܪܚܩ ܡܢܝ. ܐܢ ܐܢܐ ܐܝܓܗ ܕܚܠܛ ܠܝ، ܐܢܬ ܪܚܩ ܠܘܟ ܡܢܝ، ܐܢܐ ܒܬܠܩܢ. ܒܠܟܐ ܐܢܬ ܡܨܬ ܡܕܥܪܬ ܠܝ ܒܚܘܒܐ. ܗܝ، ܝܥܢܝ ܒܐܡܪܐ حتى ܦܘܠܘܣ ܫܠܝܚܐ ܒܐܡܪܐ ܡܢܚܣܘܢ ܠܚܕܕܐ ܡܢܚܣܘ، ܝܥܢܝ، ܒܣ ܒܚܘܒܐ. ܕܘܩ ܠܝ، ܚܠܛ ܠܝ، ܕܘܩ ܠܝ ܒܓܢܝ، ܗܒ ܠܝ نصيحة، ܐܚܘܢܝ ܠܐ ܗܘܝܐ، ܓܪܓ ܗܕܟܐ ܥܒܕܬ ܠܗ ܗܕܟܐ، ܒܚܘܒܐ. ܦܪܩ ܠܝ، ܝܥܢܝ، ܐܢ ܐܢܐ ܚܠܛ ܠܝ ܫܒܩܬ ܠܝ، ܪܦܬ ܠܝ، ܦܝܫ ܠܝ ܒܝܕ ܨܦ، ܐܢܐ ܬܠܩ ܠܝ. ܘܐܢܬ ܠܐ ܩܡ ܗܝܪܬ ܠܝ. ܐܗܠ ܒܘܬ ܕܐܗܐ ܓܪܓ ܗܘܚ ܒܐܡܪܐ ܦܘܠܘܣ ܣܒܒ ܩܐ ܦܘܪܩܢܐ ܕܚܕܕܐ، سبب خلاص بعضنا البعض. ܣܒܒ ܡܪܝܐ ܐܠܗܐ ܒܥܐ ܟܠܗ ܦܪܩܝ ܒܐܡܪܐ. ܒܥܐ ܟܠܢ ܦܪܩܚ ܘܝܕܥܬܐ ܕܐܠܗܐ ܕܝܠܗ ܫܪܪܐ ܝܕܥܚ. يحب الجميع يخلصون وإلى معرفة الحق يقبلون. ܝܥܢܝ، ܪܒܐ ܡܢ ܫܡܥܬܐ ܣܡܪܚ ܪܒܐ ܡܢܢ، مثلا، ܟܣ ܓܢܢ ܐܚܢܢ، ܟܐ ܫܩܠܚ ܦܬܐ ܪܒܐ ܡܢ ܚܕܕܐ. بينما ܐܢ ܩܪܚ ܒܣ ܚܘܒܐ، ܓܘ ܡܙܡܘܪܐ ܕܚܘܒܐ ܩܪܬ ܠܗ ܓܘ ܩܘܪܢܬܘܣ 13، ܪܒܐ ܒܣܝܡܐ ܝܠܗ. نشيد المحبة، ܫܡܗ نشيد المحبة. ܩܪܝ ܒܣ ܚܘܒܐ ܡܘܕܝ ܗܡܙܡ ܬܡܐ، ܝܥܢܝ روعة، روعة. ܒܠܟܐ ܟܠܘܟܘܢ ܩܪܝܐ، ܟܡܐ ܕܐܢܫ̈ܐ ܩܪܝ، ܒܐܡܪܐ ܐܢ ܐܣܩܢ ܠܪܘܡܐ ܘܨܠܢ، ܐܢ ܥܒܕܢ عجبيات، ܐܢ ܡܘܕܝ ܥܒܕܢ، ܐܢ ܠܐ ܗܘܐ ܠܝ ܚܘܒܐ، ܟܘ ܡܢܕܝ ܠܐ ܝܘܢ. ܐܢ ܗܘܐ ܠܝ ܗܝܡܢܘܬܐ، ܐܢ ܗܘܐ ܠܝ حتى ܗܝܡܢܘܬܐ، ܐܢ ܗܘܐ ܠܝ، ܠܐ ܗܘܐ ܠܝ ܚܘܒܐ، ܟܘ ܡܢܕܝ ܠܐ ܝܘܢ. ܗܡܙܡ ܟܡܐ ܝܠܗ ܚܘܒܐ ܓܘܪܐ. ܠܐ؟ ܒܘܬ ܗܕܟܐ ܒܐܡܪܐ، ܚܘܒܐ ܠܐ ܫܩܠ ܦܬܘܬ̈ܐ، لا يتراءى. ܝܥܢܝ يتراءى ܡܘ؟ ܗܕܝܐ ܚܙܚ ܐܚܢܢ مثلا ܓܘ ܥܘܡܪ̈ܢܐ ܠܐܟܐ، ܟܬܒܚ ܓܘ ܕܐܗܐ ܒܝܬܐ مثلا. ܐܢܐ ܝܥܢܝ ܗܡܙܡܢ ܣܒܒ ܗܡܫܐ ܐܚܢܝ ܟܐ ܗܘܚ ܓܘ ܕܐܗܐ ܒܝܬܐ، ܝܢ ܓܘ ܚܕ ܒܝܬܐ. ܐܝܓܗ ܕܚܙܢ ܚܕ ܒܚܠܛܐ، ܝܢ ܚܠܛܐ ܡܢ ܐܘܪܚܐ، ܡܢ ܣܒܒ ܕܝܠܗ ܚܙܡܝ، ܪܒܐ ܟܐ ܫܩܠܚ ܦܬܐ ܡܢܗ، ܠܐ ܗܡܙܡܚ ܡܢܗ. ܐܝܢܐ ܠܐ ܗܘܐ ܚܙܡܝ، ܐܢ ܗܘܐ ܚܕ ܢܘܟܪܝܐ ܚܙܚ ܐܝܟܐ، ܝܥܢܝ، ܒܘܫ ܒܪܝܐ ܠܢ جرأة ܗܡܙܡܚ ܡܢܗ. ܐܢ ܗܘܐ ܚܙܡܝ، ܟܐ ܫܩܠܢ ܦܬܐ. ܘܐܝܬ ܚܕܟܡܐ ܓܗ̈ܐ ܐܘܦܢ ܠܐ ܗܘܐ ܚܙܡܝ، ܗܪ ܟܐ ܫܩܠܢ ܦܬܐ. ܒܣ ܐܗܐ ܠܐ ܝܠܗ ܢܝܫܐ ܕܚܘܒܐ. ܐܢܐ ܐܢ ܚܙܐ ܠܝ ܚܕ ܒܚܠܛܐ ܘܠܐ ܗܡܙܡ ܠܝ، ܝܥܢܝ ܐܢܐ ܠܐ ܒܥܝܢ ܒܙܘܙ̈ܐ. ܠܐ ܒܥܝܢ. ܫܒܘܩ، ܝܥܢܝ ܡܥܢܝܐ، ܫܒܘܩ ܓܘ ܬܪ ܚܠܛܐ. ܐܝܢܐ ܐܢܐ ܐܢ ܒܥܝܢ ܚܕ ܐܢܫܐ ܒܥܝܢ ܠܗ، ܐܢܐ ܐܢ ܒܥܝܢ ܠܗ ܓܪܓ ܢܨܚܢ ܠܗ. ܓܪܓ حتى ܝܬܚܡܬ ܠܗ، ܐܡܪܝ ܠܗ بالشعبية، ܐܡܪܝ، امشي ويا اللي يبكيك، ܝܥܢܝ ܒܥܝ ܚܕ حتى ܐܢ ܡܒܟܐ ܠܗ ܫܝ، ܝܥܢܝ ܒܝܕܥܝܐ ܕܡܒܟܐ. ܒܘܬ ܕܐܗܐ ܓܘ نشيد، ܓܘ ܡܙܡܘܪܐ ܕܚܘܒܐ ܒܐܡܪܐ ܝܠܗ ܚܘܒܐ ܠܐ ܫܩܠܐ ܦܬܐ. ܐܝܢܐ ܐܚܢܢ ܪܒܐ ܟܐ ܫܩܠܚ ܦܬܐ ܡܢ ܐܘܕܠܐ، ܟܐ ܚܫܒܚ ܩܕ ܠܐ ܡܟܪܒܚ، ܝܠܐ ܠܐ ܗܡܙܡܢ ܩܕ ܠܐ ܟܪܒ، ܠܐ، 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 بالعكس. ܐܢܬ ܡܟܪܒ ܠܗ ܩܐ لحظة، ܐܝܢܐ ܒܠܟܐ ܒܕܗܝ لحظة ܐܢܬ ܒܬ ܗܘܬ ܣܒܒ ܦܘܪܩܢܐ ܩܐܠܗ. ܒܠܟܐ ܗܘ ܚܠܛܐ ܕܐܢܬ ܩܡ ܝܗܒܬ ܠܗ نصيحة، ܒܠܟܐ ܗܘ ܦܪܩ ܠܗ، ܒܠܟܐ ܗܘ ܒܓܘ ܚܕ ܪܒܐ ܚܠܛܐ. ܫܒܘܩ ܟܪܒ ܡܢ ܚܕ ܥܕܢܐ. ܒܘܫ ܨܦܝܝ ܡܢ ܡܪܝܐ ܐܠܗܐ ܐܡܪܚ ܐܢܬ ܩܡܘ ܠܐ ܗܘܐ ܠܘܟ ܣܒܒ ܦܘܪܩܢܐ ܩܐ ܕܐܗܐ ܐܢܫܐ؟ ܝܕܥ ܠܘܟܘܢ. ܗܠܒܬ ܚܘܒܐ، ܕܐܟܝ ܕܐܡܝܪܢ، ܟܐ ܦܚܠ. ܒܣ ܐܚܢܢ ܟܡܐ ܐܝܬܠܢ ܗܘ استعداد ܦܚܠܚ؟ ܝܥܢܝ ܚܕ ܚܠܛܐ ܙܥܘܪܐ ܚܕ ܚܕ ܓܗܐ ܚܕ ܥܒܕ ܐܠܢ، ܟܐ ܓܪܫܐ ܪܒܐ، ܟܐ ܓܪܫܐ. ܝܥܢܝ ܟܐ ܓܪܫܐ ܒܝܪܚܐ، ܒܫܢ̈ܐ، ܟܐ ܓܪܫܐ ܐܘܬܘܡܬܝܬ ܚܕܟܡܐ ܗܪ ܠܐ ܗܡܙܡܐ، مجرد ܒܠܟܐ ܚܕ نظرة ܚܝܪܬ، ܗܘ ܒܚܫܒ ܠܗ ܚܕ ܡܢܕܝ ܐܚܪܢܐ. ܫܒܘܩ ܠܗ ܗܕܟܐ ܒܝ. ܝܥܢܝ ܗܕܟܐ، ܐܢܐ، ܝܥܢܝ ܗܪ ܡܢ ܥܝܢ̈ܐ ܝܕܥܢ ܡܘ ܒܥܝ ܡܢܝ ܚܕܟܡܐ. ܗܪ ܡܢ ܥܝܢ̈ܐ ܝܕܥ ܠܝ ܐܢܐ ܐܘ ܗܕܟܐ ܝܠܗ ܬܚܡܘܢܐ. حتى ܐܘܪܚ ܚܫܒܚ ܠܗ ܓܢܗ ܐܠܗܐ ܟܐ ܩܪܚ ܬܚܡܢܝܬ̈ܐ ܕܐܢܫ̈ܐ. ܐܝ ܚܠܛܐ ܝܠܗ. ܓܪܓ ܗܘܚ، ܝܥܢܝ، ܒܝܢܐ ܪܚܬܐ ܘܦܚܠܚ ܐܘܕܠܐ. ܚܘܒܐ ܠܐ ܛܠܒ ܡܢܕܝ ܕܓܢܗ، ܗܘ ܓܘ ܡܙܡܘܪܐ ܒܐܡܪܐ ܝܠܗ. ܝܥܢܝ المحبة لا تطلب ما لنفسها. ܝܥܢܝ ܚܕܟܡܐ ܓܗ̈ܐ ܐܘܦܢ ܗܘܢ ܐܢܐ ܕܘܙ برأيي، ܐܝܢܐ ܐܢ ܚܙܐ ܠܝ ܝܠܗ، ܝܥܢܝ ܐܢܐ ܚܕ ܡܪܚ ܐܢܐ ܒܥܝܢ ܥܒܕܢ ܚܕ ܫܘܠܐ، ܒܠܟܐ ܨܦܝܝ ܝܠܗ ܗܘ ܫܘܠܐ. ܐܝܢܐ ܚܙܐ ܠܝ جماعة ܪܒܐ ܠܐ ܒܥܝ ܠܗ، ܐܢ ܚܙܐ ܠܝ جماعة ܕܝܢ ܪܒܐ ܠܐ ܒܥܝ ܠܗ، ܓܪܓ، ܝܥܢܝ ܠܐ ܝܠܗ ܩܐ صالح المصلحة العامة، ܐܢܐ ܓܪܓ ܟܠܢ ܡܢ ܕܗܘ ܫܘܠܐ. ܩܡܘ؟ ܩܕ ܩܢܢ ܐܚܘܢܘ̈ܬܝ ܟܠܗ، ܠܐ ܐܢܐ ܥܒܕܢ إصرار، ܐܢܐ ܠܐ ܐܠܐ ܗܘ ܫܘܠܐ مثلا ܓܪܓ ܥܒܕܢ، ܐܟܐ ܠܐ ܝܠܗ ܚܘܒܐ. ܚܘܒܐ ܒܐܡܪܐ ܠܐ ܒܥܝܐ ܡܢܕܝ ܕܓܢܗ. ܝܥܢܝ ܠܐ ܐܢܐ ܐܘܦܢ ܕܝܠܗ ܡܢܕܝ ܕܓܢܝ ܝܠܗ ܨܦܝܝ، ܐܝܢܐ ܠܐ ܐܠܐ ܐܢܐ ܓܪܓ ܗܘ ܡܢܕܝ ܕܓܢܝ ܐܢܐ ܓܪܓ ܗܘܐ. ܐܢ ܐܗܐ ܕܘܟܬܐ ܦܪܦܣܬܐ ܓܪܓ ܗܘܐ. ܠܐ. ܠܐ، ܐܢܐ ܓܪܓ ܠܐ ܗܘܐ ܗܘ ܡܢܕܝ ܕܝܠܗ ܓܘܝ، ܒܘܬ ܚܛܪ ܚܘܒܐ ܕܐܢܝ ܐܢܫ̈ܐ ܕܝܠܗ ܩܡܝ، ܩܕ ܕܐܟܝ ܕܐܡܪܝ، ܩܕ ܗܘܢ ܣܒܒ ܩܐ ܫܠܡܐ، ܩܐ ܚܘܒܐ ܙܝܕܐ ܓܘ ܕܐܢܝ ܐܢܫ̈ܐ. ܠܐ، ܓܪܓ ܠܐ ܗܘܐ ܗܘ ܡܢܕܝ. ܓܪܓ ܗܘܐ ܡܢܕܝ ܕܐܢܝ ܐܢܫ̈ܐ، صالح العام ܡܘܕܝ ܝܠܗ، ܓܪܓ ܗܘܐ ܗܘ. ܪܡܝܬܘܢ ܕܐܟܝ ܪܒܐ ܟܐ ܕܒܩܚ ܪܩܝ ܚܕܟܡܐ ܓܗ̈ܐ، ܕܒܩܚ ܪܩܝ ܠܡܢܕܝܢ̈ܐ ܦܚܫ. ܟܐ ܕܒܩܚ ܪܩܝ ܠܡܢܕܝܢ̈ܐ ܚܕ ܚܕ ܓܗ̈ܐ ܐܝܬܠܢ ܢܝܫܐ ܦܪܨܘܦܝܐ ܓܘܗ. ܟܐ ܕܒܩܚ ܪܩܝ ܠܚܕܟܡܐ ܓܗ̈ܐ، ܒܣ مجرد ܪܩܝ ܝܠܗ، ܠܝܬ ܚܕ ܡܢܕܝ. ܒܣ ܐܚܢܢ ܓܪܓ دائما ܐܚܢܢ ܥܘܡܪܐ ܡܘܕܝ ܝܠܗ ܥܕܬܐ؟ ܥܕܬܐ ܝܠܗ ܟܢܫܐ، جماعة ܝܠܗ. ܠܐ ܝܠܗ، ܝܥܢܝ، ܠܐ ܡܨܚ، ܠܐ ܝܠܗ انفرادية ܩܕ ܟܠ ܚܕ ܬܚܡܢ ܒܟܝܦܗ. ܓܪܓ ܟܠܗ ܚܙܚ ܬܚܡܢܬܐ ܕܐܢܝ ܐܢܫ̈ܐ ܟܠܗ ܡܘܕܝ ܝܠܗ. ܟܠܗ، ܟܠܗ، ܝܥܢܝ، ܣܒܒ ܟܠܢ ܝܘܚ ܥܕܬܐ. ܠܐ ܡܨܐ ܚܕ ܐܡܪ ܐܢܐ ܝܘܢ ܥܕܬܐ، ܐܢܐ ܝܘܢ ܠܝܨܢ ܡܘܕܝ، ܐܢܐ ܒܟܝܦܝ ܒܬ ܥܒܕܢ. ܠܝܬ. ܥܕܬܐ ܝܠܗ ܥܕܬܐ، ܝܘܚ ܗܕܡ̈ܐ، ܒܐܡܪܐ ܠܐ ܡܨܝܐ ܢܬܐ ܐܡܪܐ ܬܐ ܐܩܠܐ ܐܢܐ ܠܐ ܝܘܢ ܣܢܝܩܬܐ ܐܠܟ، ܝܢ ܐܢܐ ܒܘܫ مهم ܝܘܢ ܡܢܟ، ܝܢ ܟܠܗ، ܟܠ ܚܕ ܩܛܥܐ ܓܘ ܦܓܪܢ ܝܠܗ ܐܢܢܩܝܐ. ܘܟܠ ܦܓܪܐ، ܐܢ ܚܕ ܡܢܕܝ ܒܨܘܪܐ ܗܘܐ ܓܘܗ ܐܡܪܝ ܠܗ معوق. ܐܚܢܢ ܝܘܚ معوقي، ܐܗܐ ܦܓܪܐ ܝܠܗ معوق. ܒܘܬ ܕܐܗܐ ܐܚܢܢ ܣܢܝܩܐ ܝܘܚ ܠܐܘܕܠܐ. ܘܟܠܢ، ܘرأي ܕܟܠ ܚܕ ܡܢܢ ܝܠܗ مهم. ܠܐ ܒܪܝ ܐܢܐ ܐܡܪܢ ܗܕܝܐ ܬܪܝ ܐܢܫ̈ܐ ܝܬܝܒ̈ܐ ܬܡܐ، ܫܩܠܐ ܐܢ أهم شي ܐܢ ܠܐ ܝܠܗ، ܐܢܐ ܫܩܠܐ ܠܐ ܗܘܝܐ. ܠܐ ܗܘܝܐ. ܟܠ ܚܕ ܡܢܢ ܡܪܢ ܝܠܗ ܙܒܝܢܢ ܒܕܡܗ. ܟܠ ܚܕ ܡܢܢ ܝܠܗ ܒܕܡܗ ܙܒܝܢܢ. ܟܠܢ ܐܚܢܢ ܓܪܓ ܫܡܥܚ ܠܟܠܢ. ܐܢ ܐܬܐ ܠܗ ܟܬܝܒܐ، ܐܘܦܢ ܐܬܐ ܠܗ ܪܒܐ ܩܫܝܐ، ܡܪܐ ܩܫܝܐ، ܗܪ ܓܪܓ ܒܥܝܢ ܠܗ. ܓܪܓ ܐܙܠܢ ܒܬܪܗ، ܗܠ ܐܝܓܗ ܕܐܬܢ ܡܢܗ، ܠܐ ܝܠܗ ܙܚܡܬ. ܚܘܒܐ ܠܐ ܥܒܕ إهمال ܚܕ ܩܐ ܕܗܘ ܐܚܪܢܐ. ܐܝܢܐ ܐܚܢܢ ܪܒܐ ܚܕܟܡܐ ܓܗ̈ܐ، ܝܥܢܝ، ܟܐ ܥܒܕܚ إهمال، ܟܐ ܥܒܕܚ، ܠܐ ܒܩܪܚ ܠܐܘܕܠܐ، ܟܐ ܚܫܒܚ، ܝܥܢܝ، ܝܐ معود ܗܪ ܚܘܫ ܠܐ ܐܬܐ. ܗܪ ܠܐ ܝܠܗ مهم، ܝܥܢܝ ܡܘ ܐܬܐ ܠܗ، ܡܘ ܡܙܝܕ، ܡܘ ܡܒܨܪ. ܠܐ ܝܠܗ ܒܬ ܗܕܟܐ. ܗܡ ܗܕܟܐ ܗܘܐ ܠܗ أحزاب. ܠܐ ܗܘܐ ܠܗ ܢܝܫܝ ܐܢܐ ܩܕ ܩܢܢ ܐܗܐ ܒܪܢܫܐ. ܠܐ، ܢܝܫܝ ܐܢܐ ܠܐ ܝܠܗ، ܝܥܢܝ ܢܝܫܝ ܦܠܛ ܠܝ ܡܢ ܢܝܫܐ ܕܡܪܝܐ ܐܠܗܐ ܕܐܬܐ ܠܗ إنه ܟܠܗ ܗܘܚ ܚܕ، ܒܚܕ ܪܘܚܐ، ܒܚܕ ܦܓܪܐ، ܒܚܕ ܠܒܐ. ܒܘܬ ܕܐܝܐ ܚܘܒܐ ܟܐ ܫܒܩ ܠܢ ܩܕ ܗܘܚ ܫܪ̈ܝܟܐ ܡܘܕܠܐ ܒܟܠ ܡܢܕܝ، شراكة، ܠܐ؟ ܡܘ ܟܐ ܐܡܪ ܓܘ ܪܙܐ ܩܫܐ؟ ܘܠܐ ܒܣ ܩܫܐ، ܝܥܢܝ، ܐܢܐ ܡܢܕܝܢ̈ܐ ܕܪܙܐ ܫܩܝܠܐ ܝܠܗ ܟܠܗ ܚܕܟܡܐ ܕܘܟܢ̈ܐ ܟܬܒܐ ܩܕܝܫܐ، ܦܘܠܘܣ ܫܠܝܚܐ ܒܐܡܪܐ وشركة الروح القدس لتكن مع كلنا. ܟܠ ܦܪܩܬܐ، ܟܠ إصحاح ܓܘ رسالة ܕܝܗ، ܐܘܦ ܓܘ ܪܙܐ ܟܐ ܐܡܪ، ܘܫܪܝܟܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡ ܟܠܢ. ܝܥܢܝ ܫܪܝܟܘܬܐ ܡܘ؟ ܐܚܢܝ ܫܪܝܟܐ ܝܘܚ، شركة، ܝܥܢܝ ܫܪܝܟܐ ܝܠܗ، ܝܥܢܝ ܟܠܢ ܚܕ ܒܗܘ ܐܚܪܢܐ، ܐܗܐ ܥܘܡܪܐ، ܐܗܐ ܒܝܬܐ ܕܡܪܝܐ، ܥܕܬܐ ܝܠܗ شركة، ܟܠܢ ܐܝܬܠܢ حصة ܓܘܗ. ܠܐ ܝܠܗ ܕܚܕ ܥܕܬܐ، ܠܝܬ ܥܕܬܐ ܕܚܕ. ܝܥܢܝ ܠܐ ܡܨܢ ܐܡܪܢ ܚܕܐ ܥܕܬܐ ܕܝܝ ܝܠܗ، ܠܝܬ ܚܕ ܡܢܕܝ. ܐܢܐ ܒܬ ܫܪܟ ܒܐܝ شركة، ܡܢܝ ܝܠܗ ܝܗܒܠܗ ܩܐܠܝ؟ ܡܪܢ ܝܠܗ ܝܗܒܠܗ ܩܐܠܝ. ܡܢܝ ܝܠܗ ܛܝܡܐ ܕܗܘ ܣܗܡܐ ܕܐܝܬ ܠܝ ܓܘ ܕܐܝ شركة؟ ܡܪܢ. ܡܐܝܟܐ ܛܝܡܐ؟ ܝܠܗ ܕܡܗ. ܒܘܬ ܕܐܝܐ ܥܕܬܐ ܝܠܗ ܕܟܠܢ، ܟܠܢ ܝܘܚ ܣܗܡܐ، ܟܠܢ ܝܘܚ ܚܕܡ̈ܐ ܓܘܗ. ܠܐ ܡܨܐ ܚܕ ܐܡܪ ܐܗܐ ܕܝܝ ܝܠܗ ܘܐܗܐ ܐܢܐ ܕܘܙ ܝܘܢ، ܐܚܬܘܢ ܚܠܛܐ ܝܬܘܢ، ܘܒܣ ܚܒܪܝ ܓܪܓ ܓܘܓ. ܪܒܐ ܓܗ̈ܐ ܣܢܝܩܬܐ ܝܠܗ ܐܚܘܢܘ̈ܬܝ ܕܠܐ ܚܫܒܚ ܚܘܫܒ̈ܐ ܚܕ، ܝܥܢܝ ܚܫܒܚ ܚܘܫܒ̈ܐ، ܐܝܟ ܐܡܪܚ، مسبقة، حكم مسبق ܗܘܐ ܠܢ ܠܐܘܕܠܐ. ܝܥܢܝ ܠܐ ܗܡܫܐ ܗܘܐ ܠܢ سوء نية، ܐܝܟ ܐܡܪܚ، ܠܐܘܕܠܐ. ܝܥܢܝ ܗܡܫܐ ܫܩܠܢ ܡܢܕܝܢ̈ܐ ܠܐ ܨܦܝܝ، ܐܘ ܗܕܟܐ ܝܠܗ ܬܚܡܘܢܐ، ܐܘ ܗܕܟܐ ܝܬܚܡܢ. ܗܕܟܐ، ܝܥܢܝ ܗܐ، ܗܡܫܐ ܬܚܡܢܢ ܒܬ، ܐܝܟ ܕܐܡܪܚ، ܒܠܐ ܨܦܝܘܬܐ. ܐܗܐ ܠܐ ܝܠܗ ܐܘܪܚܐ ܕܐܠܗܐ، ܘܠܐ ܝܠܗ ܬܚܡܢܬܐ ܕܐܠܗܐ، ܘܠܐ ܝܠܗ ܪܘܚܐ ܕܐܠܗܐ. حتى ܚܪܚ ܒܐܡܪܐ ܝܠܗ ܓܘ ܐܪܡܝܐ، ܒܐܡܪܐ ܝܠܗ ܬܐ ܝܗܘܕܝ̈ܐ، ܒܐܡܪܐ ܝܠܗ ܗܠ ܐܝܡܢ ܒܫܒܩܝܬܘܢ ܐܢ ܬܚܡܢܝܬ̈ܐ ܒܝܫ̈ܐ ܓܘܘܟܘܢ؟ ܗܠ ܐܝܡܢ؟ ܝܥܢܝ ܡܪܝܐ ܐܠܗܐ ܒܐܡܪܐ ܩܐ، ܣܒܒ ܝܗܘܕܝ̈ܐ ܗܕܟܐ ܝܗܘܘ. ܗܠ ܐܝܡܢ ܒܐܡܪܐ ܝܠܗ؟ ܒܘܬ ܕܐܝܐ ܗܘ ܡܪܝܐ ܐܠܗܐ ܒܐܡܪܐ ܩܐܠܢ، ܗܠ ܐܝܡܢ ܒܫܒܩܝܬܘܢ ܐܢ ܬܚܡܢܝܬ̈ܐ ܓܘܘܟܘܢ؟ ܚܕ ܒܫܩܠܐ ܬܚܡܢܬܐ ܣܪܝܬܐ ܠܕܗܘ ܐܚܪܢܐ. ܐܗܐ ܡܢܕܝ ܝܠܗ مرفوض، ܠܐ ܝܠܗ ܡܢ ܟܬܒܐ ܩܕܝܫܐ، ܘܠܐ ܝܠܗ ܡܢ ܪܥܝܢܐ ܕܐܠܗܐ. ܐܘܦ، ܝܥܢܝ ܬܗܘܝ ܚܕ مشكلة، ܒܐܡܪܐ ܝܠܗ ܓܪܓ ܠܐ ܫܒܩܬ ܠܗ ܐܚܘܢܘܟ. ܝܥܢܝ ܒܐܡܪܐ ܝܠܗ ܓܪܓ ܥܒܕܚ ܠܗ علاج، ܠܐ؟ ܐܘܦ ܓܘ ܒܝܬܐ. ܐܝܓܗ ܕܝܠܗ ܗܘܝܐ، حتى ܟܬܒܐ ܩܕܝܫܐ ܓܘ ܡܬܝ ܒܐܡܪܐ ܝܠܗ، ܐܝܓܗ ܕܐܚܘܢܘܟ ܚܛܝܐ ܝܠܗ ܠܘܟ، ܥܒܕܐ ܝܠܗ ܚܕ غلطة ܠܘܟ، ܒܐܡܪܐ ܝܠܗ ܣܝ ܐܬܝ ܘܗܘ، ܒܝܠܘܟ ܘܒܝܠܗ، ܠܐ؟ ܒܝܠܘܟ ܘܒܝܠܗ عاتبه ܒܐܡܪܐ، ܝܥܢܝ ܒܝܠܘܟ ܘܒܝܠܗ ܐܢ ܩܢܬ ܠܗ، ܩܢܐ ܠܘܟ ܩܐ ܡܪܝܐ. ܐܢ ܠܐ ܡܫܡܥ ܠܗ، ܒܐܡܪܐ ܣܝ ܐܬܝ ܘܚܕ ܐܚܪܢܐ، ܚܕ ܐܚܪܢܐ ܡܢܘܟ. ܢܒܠ ܚܕ ܐܚܪܢܐ ܡܢܘܟ ܝܢ ܬܪܝ، ܐܢ ܠܐ ܡܫܡܥ ܠܗ، ܣܝ ܠܒܠ ܥܕܬܐ ܒܐܡܪܐ ܝܠܗ، ܠܒܠ ܥܕܬܐ. ܝܥܢܝ ܬܠܬܐ محاولات ܒܣ ܓܪܓ أقل شي ܐܢܫܐ حسب ܟܬܒܐ ܩܕܝܫܐ، ܐܢ ܡܨܐ ܐܢܫܐ ܒܘܫ ܪܒܐ. ܒܐܡܪܐ ܐܘܦ ܠܥܕܬܐ ܐܢ ܠܐ ܡܫܡܥ ܠܗ، ܝܠܗ ܕܐܟ ܡܢܝ؟ ܒܐܡܪܐ ܝܠܗ ܕܐܟ وثني وعشار. ܝܥܢܝ ܐܢ ܐܗܐ ܐܢܫܐ ܝܥܢܝ ܣܟܠܐ ܝܠܗ، ܐܢܫܐ ܠܐ ܡܫܡܥܢܐ. ܐܝܢܐ ܐܚܢܢ ܒܩܪܚ ܕܝܢ ܥܒܕܚ ܠܗ ܐܢܐ خطوات، ܟܐ ܥܒܕܚ ܠܗ، ܝܥܢܝ ܐܝܓܗ ܕܚܕ مشكلة ܗܘܝܐ ܟܐ ܥܒܕܚ، ܟܐ ܓܪܒܚ ܟܠ ܡܨܝܬܢ ܩܕ ܗܝ مشكلة ܕܪܣܚ، ܝܢ ܚܪܝܫܐ ܩܝܬܚ ܚܘܕܠܐ، ܝܢ ܚܪܝܫܐ ܡܚܪܡܚ ܚܘܕܠܐ. ܐܗܐ ܡܢܕܝ ܗܘܝܐ ܝܠܗ ܓܘ ܕܘܢܝܐ، ܗܘܝܐ ܝܠܗ ܓܘ ܚܙܝܐ ܝܠܗ. ܐܝܢܐ ܟܬܒܐ ܩܕܝܫܐ ܝܠܗ ܡܠܘܦܢ ܡܘ ܥܒܕܚ ܐܘܦ ܐܝܓܗ ܕܢܦܠܚ ܓܘ مشاكل. ܓܪܓ ܠܐ ܕܝܢܚ ܚܘܕܠܐ ܗܡܫܐ، ܗܡܫܐ ܗܘܝܐ ܕܝܢܬܢ ܚܘܕܠܐ، ܐܢܬ ܗܕܟܐ ܥܒܕ ܠܘܟ، ܐܢܬ ܠܐ ܝܬܘܢ ܡܘܕܝ، ܐܢܬ ܠܐ ܝܬܘܢ ܡܘܕܝ، ܐܝܢܐ ܕܝܢܬܐ ܝܠܗ ܕܐܠܗܐ، ܐܠܗܐ ܝܠܗ ܕܝܢܐ. ܐܠܗܐ ܝܠܗ ܕܝܢܐ، ܚܕ ܡܢ صفات ܕܝܗ، ܠܐ ܝܘܚ ܟܬܝܒܐ. ܗܘ ܝܠܗ ܕܝܢܐ، ܗܘ ܒܐܡܪܐ ܝܠܗ ܕܝܢܬܐ ܕܝܢܬ ܦܝܫܬ ܕܝܢܐ. ܐܢܐ ܐܢ ܕܝܢܢܘܟ، ܦܝܫܢ ܕܝܢܐ ܐܘܦ ܐܢܐ. ܟܝܠܬܐ ܕܟܝܠܬ ܦܝܫܬ ܟܝܠܐ. ܒܘܬ ܕܐܝܐ ܝܥܢܝ ܒܐܡܪܐ، ܚܙܝܡܘܢ، ܐܝܬ ܗܘܐ ܚܕ ܒܟܬܐ، ܚܕ ܒܟܬܐ ܐܝܬ ܗܘܐ ܠܗ ܓܘ ܒܝܬܐ ܗܘܝܐ ܗܘܐ، ܐܝܬ ܗܘܐ ܠܗ ܚܕ ܦܢܓܪܐ. ܡܢ ܕܗܝ ܦܢܓܪܐ ܟܐ ܓܫܩܐ ܗܘܐ ܠܫܘܬܗ، ܫܛܚܐ ܗܘܐ ܓܘܠ̈ܐ. ܟܠ ܝܘܡ ܟܐ ܓܫܩܐ، ܟܠ ܝܘܡ ܟܐ ܐܡܪܐ ܗܘܐ ܐܝܐ ܡܘܕܝ ܚܫܡܝ ܠܗ، ܒܣ ܝܠܗ ܫܛܚܐ ܓܘܠ̈ܐ ܫܚܬܢ̈ܐ. ثاني يوم، ܐܝ ܡܘܕܝ ܝܠܗ، ܝܠܗ ܦܪܡܝܐ ܡܘܕܝ ܝܠܗ ܫܛܚܐ ܓܘܠ̈ܐ ܫܚܬܢ̈ܐ. ܗܪ ܓܫܩܐ ܗܘܐ، ܓܫܩܐ ܗܘܐ. ܚܕ ܝܘܡܐ ܐܬܐ ܠܗ ܚܕ ܐܪܚܐ ܟܣܠܗ. ܐܡܝܪܗ ܗܝ ܚܙܝ، ܚܙܝ ܒܪܬܝ، ܐܡܝܪܗ ܡܘ؟ ܐܡܝܪܗ ܚܙܝ ܐܝ ܒܟܬܐ ܚܫܡ. ܟܠ ܝܘܡ ܝܘܣܦܐ ܫܛܚܐ ܓܘܠ̈ܐ ܫܚܬܢ̈ܐ، ܐܚܢܢ ܕܝܪ ܚܙܝ، ܐܢܫ̈ܐ ܓܘܠ̈ܐ ܬܡܙ. ܠܐ ܝܠܗ ܐܝ ܒܟܬܐ ܫܩܠ ܠܗ ܚܕ ܦܪܕܐ ܐܢܐ ܚܕ ܓܘܠܐ، ܡܫܐ ܠܗ ܓܢ، ܣܒܒ ܫܚܬܢܐ ܝܗܘܐ. ܩܡ ܡܫܝܐ ܠܗ، ܐܡܝܪܗ ܓܫܩ، ܐܡܝܪܗ ܚܙܝ، ܐܡܝܪܗ ܗܐ، ܠܐ ܝܠܗ. ܓܫܩܐ ܗܘܐ ܡܢ ܚܕ ܓܢ، ܝܥܢܝ شباك، ܫܚܬܢܬܐ ܝܗܘܐ. ܝܥܢܝ ܐܚܢܢ ܓܫܩܚ ܡܥܢܝܐ ܗܡܙܡܬܝ، ܓܫܩܚ ܚܕ ܓܗܐ ܒܝܬ ܐܘܕܠܐ، ܒܝܬ ܚܕ نظرة، ܐܚܢܢ ܕܝܠܗ ܫܚܬܢܬܐ ܝܠܗ ܓܢܝܐ. ܡܢ ܗܕܟܐ ܐܡܪܐ ܡܫܝܚܐ ܐܡܪܐ ܝܐ ܒܪܢܫܐ، ܦܠܛ ܕܝܠܟܐ ܕܝܠܗ ܓܘ ܥܝܢܘܟ، ܩܕ ܨܦܝܐ ܠܘܟ، لكي تصفى لك، ܩܕ ܦܠܛܬ ܩܝܬܐ ܡܢ ܥܝܢܐ ܕܚܒܪܘܟ. ܝܥܢܝ ܐܚܢܢ ܓܪܓ ܗܡܙܡܚ ܠܗ ܓܢܢ نظرة ܕܝܢ، ܩܕ ܡܨܚ ܚܙܚ ܠܗ ܒܪܩܘܒܠܢ، ܒܠܟܐ ܒܪܩܘܒܠܢ ܨܦܝܝ ܝܠܗ، ܐܢܐ ܠܐ ܝܘܢ ܨܦܝܝ. ܦܪܡܝܬܘܢ ܕܐܟܝ؟ ܝܥܢܝ ܫܡܢ ܡܢܘܟܘܢ، ܗܠ ܗܕܝܐ ܒܣ ܚܘܒܐ ܗܡܙܡ ܘܪܒܐ ܝܠܗ، ܐܢܐ ܐܡܪܝ ܩܐܠܘܟܘܢ، ܒܘܬ ܐܠܗܐ ܗܡܙܡܚ ܒܘܬ ܚܕ صفة، ܒܠܟܐ ܠܐ ܚܕ محاضرة ܘܠܐ ܬܪܝ ܘܠܐ ܬܠܬܐ، ܪܒܐ ܝܠܗ، ܝܥܢܝ ܪܒܐ ܝܠܗ، فܐܢܐ ܠܐ ܡܨܢ ܗܡܙܡܢ ܒܣ ܟܠ ܡܢܕܝ، ܝܥܢܝ ܒܣ ܩܕܝܫܘܬܐ ܒܠܟܐ ܒܥܝܢ ܚܕܟܐ ܗܡܙܡܢ، ܐܝܢܐ ܩܡ ܗܡܙܡܢ ܒܣ ܩܕܝܫܘܬ. ܐܢ ܒܥܝܐ ܚܕ ܥܒܪ، ܚܕ ܡܙܝܕ، عادي، ܐܚܢܝ ܠܐ ܝܠܗ ܐܝܐ محاضرة ܒܣ ܚܕ ܗܘܐ ܗܡܙܘܡܐ، ܒܥܝܚ ܟܠ ܗܡܙܡ، ܟܠ ܒܥܝܐ ܗܡܙܡ، ܟܠ ܒܥܝܐ ܡܙܝܕ، ܟܠ ܒܥܝܐ ܒܩܪ. ܒܠܟܐ ܗܘܚ ܣܒܒ ܦܘܪܩܢܐ ܩܐ ܥܘܕܠܐ. قداسة الله، heiligheid. ܩܕܝܫܘܬܐ ܕܐܠܗܐ. ܐܠܗܐ ܝܠܗ ܩܕܝܫܐ، ܚܕ ܡܢ ܫܡܗ̈ܐ ܝܠܗ ܩܕܝܫܐ. ܠܐ؟ ܩܕܝܫܐ ܝܠܗ، ܐܝܟ ܕܐܡܪܝ ܩܐܠܘܟܘܢ. ܩܕܝܫ، ܩܕܝܫ. ܐܝܢܐ ܐܝܬ فرق بين ܩܕܝܫܐ وبين قدوس وقديس. ܠܐ، بالعربي ܐܡܪܝ قدوس وقديس. ܩܕܝܫܐ ܘܩܕܝܫ ܒܣܘܪܬ. ܩܕܝܫ، ܩܕܝܫܐ. قدوس، قديس. ܡܘܕܝ ܝܠܗ فرق؟ ܐܠܗܢ صفة القداسة، القديس، ܩܕܝܫܐ، القدوس ܒܚܠܛܐ، ܝܠܗ ܕܡܢܝ؟ ܒܣ ܡܪܝܐ ܐܠܗܐ. ܠܝܬ ܚܕ ܐܚܪܢܐ. ܗܘ ܝܠܗ قدوس. ܐܝܢܐ قديس ܝܠܗ ܕܡܢܝ؟ ܝܠܗ ܕܡܗܡܢܝ ܘܕܝܠܗ ܦܪܝܩܐ ܒܝܕ ܡܪܢ. ܝܥܢܝ ܡܪܢ ܩܡ ܦܪܩ ܠܗ ܗܘܡܢܗ ܘܠܒܫ ܠܗ، ܩܡ ܠܒܫܝ ܠܗ ܩܐ ܡܪܢ. ܒܐܡܪܐ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܘܗܕܝܐ ܫܠܦ ܠܢ ܒܪܢܫܐ ܚܕܬܐ ܘܠܒܫ ܠܢ، ܒܚܠܛܐ، ܫܠܦ ܠܢ ܒܪܢܫܐ ܥܬܝܩܐ، ܝܥܢܝ ܐܢܫܐ ܕܚܛܝܬ̈ܐ، ܘܠܒܫ ܠܢ ܐܢܫܐ ܚܕܬܐ ܕܝܫܘܥ ܡܫܝܚܐ، ܝܥܢܝ إنسان جديد. ܐܟܐ ܠܒܫ ܠܢ صفة القداسة. صفة، ܝܥܢܝ ܗܘܝܢ ܩܕܝܫ̈ܐ. ܪܒܐ ܡܢܘܟܘܢ ܚܫܒܝ ܕܐܡܪܝ ܩܕܝܫܐ ܡܪܝ ܓܝܘܪܓܝܣ، ܩܕܝܫܐ، ܚܫܒܝ ܒܣ ܩܕܝܫܐ ܝܠܗ ܒܣ ܡܪܝ ܓܝܘܪܓܝܣ، ܡܪܝ ܐܦܪܝܡ، ܡܪܝ ܢܪܣܝ. ܠܐ، ܡܫܝܚܐ ܠܐ ܝܠܗ ܗܕܟܐ ܒܐܡܪܐ. ܟܬܒܐ ܩܕܝܫܐ ܟܠܢ ܝܘܚ ܩܕܝܫ̈ܐ. ܠܝܬ ܚܕ ܒܘܫ ܨܦܝܝ ܡܢ ܕܗܘ ܐܚܪܢܐ. ܠܐ ܝܠܗ ܡܪܝ ܐܦܪܝܡ ܒܘܫ ܨܦܝܝ ܡܢ ܕܗܘ ܡܗܘܡܢܐ، ܕܚܕ ܡܢܘܟܘܢ ܕܝܠܗ ܡܗܘܡܢܐ ܒܝܕ ܡܪܢ ܕܝܠܗ ܩܕܝܫܐ، ܚܕ ܡܢܕܝ ܝܠܗ. ܒܠܟܐ ܪܒܐ مستغربي، ܒܣ ܗܕܟܐ ܝܠܗ. ܟܬܒܐ ܩܕܝܫܐ ܗܕܟܐ ܒܐܡܪܐ، كونوا قديسين، ܗܘܝܡܘܢ ܩܕܝܫ̈ܐ. ܐܢ ܠܐ ܗܘܝܐ ܗܕܟܐ ܩܡܘ ܒܐܡܪ ܟܬܒܐ ܩܕܝܫܐ ܗܘܝܡܘܢ ܩܕܝܫ̈ܐ؟ ܠܐ، دعوة ܝܠܗ. ܟܬܒܐ ܩܕܝܫܐ ܒܐܡܪܐ ܝܠܗ، ܓܘ ܦܛܪܘܣ ܒܐܡܪܐ ܝܠܗ كونوا قديسين كما أنا قدوس، ܗܘܝܡܘܢ ܩܕܝܫ̈ܐ. ܟܠܢ ܓܪܓ ܗܘܚ ܩܕܝܫ̈ܐ. ܣܒܒ ܐܠܗܢ ܝܠܗ ܩܕܝܫܐ، ܘܐܢ ܐܢܐ ܕܐܟܝ ܕܐܡܪܚ ܠܐ ܡܨܚ ܣܓܕܚ ܠܡܪܝܐ ܐܠܗܢ، ܐܢܐ ܠܐ ܗܘܢ ܩܕܝܫܐ. ܦܗܡܝܬܘܢ؟ فدعوة ܩܐ ܟܠܢ ܝܠܗ ܩܕ ܗܘܚ، ܐܝܟ ܕܐܡܪܢ، ܩܕܝܫ̈ܐ، ܘܕܠܐ ܚܫܒܚ إنه ܒܣ ܝܠܗ ܚܣܪܬܐ ܓܘ ܚܕܟܡܐ ܦܪ̈ܨܘܦܐ، ܕܝ ܐܚܢܢ ܗܡܫܐ ܥܒܕܚ ܕܘܟܪܢܐ، ܕܘܙ ܐܢܝ ܝܠܗ ܚܕ ܛܘܦܣܐ، ܝܠܗ ܚܕ نموذج. ܒܣ ܠܐ ܝܠܗ ܡܥܢܝܐ ܒܣ ܐܢܝ ܝܠܗ، ܒܣ ܐܢ ܩܕܝܫ̈ܐ، ܠܐ، ܝܠܗ ܚܕ نموذج ܕܩܕܝܫ̈ܐ. ܓܪܓ ܝܩܪܚ ܕܘܟܢ̈ܐ ܕܝܢܐ ܡܩܘܕܫ̈ܐ، ܗܝܟܠܐ، ܩܡ ܐܡܪܚ ܒܝܬ ܕܐܠܗܐ ܝܠܗ ܗܝܟܠܐ، ܠܐ؟ الأماكن المقدسة، ܕܘܟܢ̈ܐ ܕܝܢܐ ܡܩܘܕܫ̈ܐ ܓܪܓ ܝܩܪܚ ܠܗ. ܓܪܓ ܪܓܫܚ ܐܗܐ ܕܘܟܬܐ ܝܠܗ ܩܕܝܫܬܐ. ܓܪܓ ܪܓܫܚ. ܪܓܫܢ ܐܢܐ ܒܐܙܠܐ ܐܗܐ ܕܘܟܬܐ ܩܕܝܫܬܐ ܝܠܗ. ܠܐ ܒܣ ܥܒܪܢ، ܐܝܟܐ ܐܙܠܐ ܥܒܪܚ ܬܐ ܬܦܚ ܬܡܐ، ܥܒܪܚ ܦܠܛܚ. ܠܐ ܝܕܥܚ ܐܗܐ ܕܘܟܬܐ ܕܚܘܪ ܠܗ ܪܓܫܚ ܒܝܗ، ܝܥܢܝ ܐܢܐ ܒܐܙܠܐ ܝܘܢ ܟܣ ܐܠܗܐ بالفعل ܩܕܝܫܬܐ ܝܠܗ، ܪܓܫܐ ܝܘܢ ܐܗܐ ܕܘܟܬܐ ܩܕܝܫܬܐ ܝܠܗ. ܐܝܓܗ ܕܝܘܢ ܥܒܪܐ ܡܢ ܬܪܥܐ، ܡܢ ܬܡܐ، ܡܢ ܥܘܡܪܐ، ܝܥܢܝ ܪܓܫܐ ܝܘܢ ܐܢܐ ܓܪܓ ܥܒܪܢ ܓܘ ܒܝܬ ܐܠܗܐ؟ ܠܐ ܒܣ ܝܥܢܝ ܝܘܢ ܥܒܪܐ ܬܘ ܦܠܛ ܣܝ ܬܡܐ ܦܠܛ. ܠܐ ܝܕܥܢ، ܚܕ دائرة ܝܠܗ ܘܠܐ ܝܕܥܢ. ܓܪܓ ܪܓܫܚ، ܒܐܡܪܐ ܡܙܡܘܪܐ ܥܘܠ ܒܬܪܥܐ ܒܬܘܕܝܬܐ ܘܠܕܪܐ ܒܫܘܒܚܐ. ادخلوا إلى مسكنه بترنم وإلى بيته بتسبيح. ܝܥܢܝ ܡܢ ܬܪܥܐ ܓܪܓ ܥܒܪܚ، ܝܥܢܝ ܢܝܫܢ ܗܘܐ ترنم، ܝܥܢܝ ܡܙܡܘܪ̈ܐ ܘܨܠܘܬ̈ܐ، ܠܐ ܚܕ ܢܝܫܐ ܐܚܪܢܐ. ܫܠܦܚ ܡܢܕܝܢ̈ܐ ܥܠܡܐ، ܐܝܟ ܕܐܡܪܚ ܠܢ ܦܘܠܘܣ ܫܠܝܚܐ ܐܡܪܗ ܫܠܚ ܠܢ، ܗܕܝܐ ܫܠܚ ܠܢ، ܩܡ ܫܠܦ ܠܢ ܒܪܢܫܐ ܥܬܝܩܐ، ܫܠܦܚ ܠܗ، ܫܒܩܚ ܠܗ ܒܪܐ، ܥܒܪܚ ܐܟܐ ܒحضور ܕܐܠܗܐ، ܓܘ ܕܗܝ ܨܠܘܬܐ ܕܝܢ ܩܪܝܐ ܗܘܐ ܠܢ، ܒܐܡܪܐ حضور ܕܐܠܗܐ ܓܪܓ ܥܒܪܚ، ܗܘܚ ܬܡܐ، ܥܒܪܚ ܟܣ ܩܕܝܫܐ، ܐܝܟ ܩܕܝܫ̈ܐ. ܡܘܕܝ ܒܐܡܪܐ ܚܕ ܩܫܐ، ܒܐܡܪܐ ܝܠܗ ܓܘ ܥܕܢܐ ܕܪܙܐ. ܩܘܕܫܐ ܠܩܕܝܫ̈ܐ ܝܐ ܒܫܠܡܘܬܐ، ܝܥܢܝ ܐܘܐ ܩܘܕܫܐ، ܝܥܢܝ ܐܗܐ ܩܘܪܒܢܐ، القدس، ܝܥܢܝ المقدس، ܒܐܡܪܐ ܩܐ ܩܕܝܫ̈ܐ، ܝܥܢܝ ܐܚܬܘܢ. ܝܥܢܝ ܦܐܫ ܝܗܒܐ ܟܡܝܠܘܬܐ، ܝܥܢܝ ܐܗܐ ܩܘܕܫܐ ܝܠܗ ܩܐ ܡܢܝ ܦܐܫ ܝܗܒܐ؟ ܩܐ ܩܕܝܫ̈ܐ ܒܣ. ܠܐ ܩܐ ܚܕ ܐܚܪܢܐ، ܝܥܢܝ ܠܐ ܒܪܝܐ ܚܕ ܠܐ ܝܠܗ ܩܕܝܫܐ ܫܩܠ ܠܗ. ܒܘܬ ܕܐܝܐ ܐܚܢܢ ܓܪܓ ܝܕܥܚ، ܐܚܢܢ ܐܚܘܢܘ̈ܬܝ ܐܝܓܗ ܕܝܘܚ ܥܒܪܐ، ܓܪܓ ܝܕܥܚ ܐܗܐ ܕܘܟܬܐ ܝܠܗ ܩܕܝܫܬܐ، ܘܐܢ ܫܩܠ ܠܝ ܩܘܪܒܢ ܠܝ ܠܦܓܪܐ ܕܡܪܢ، ܓܪܓ ܝܕܥܢ ܝܠܗ ܓܪܓ ܗܘܢ ܩܕܝܫܐ. حتى ܗܝܟܠܐ ܕܝܢ، ܐܚܢܢ ܐܗܐ ܦܓܪܐ ܕܝܢ. حتى ܦܓܪܐ ܕܝܢ ܓܪܓ ܝܩܪܚ ܠܗ. حتى ܦܓܪܐ ܕܝܢ ܐܚܢܢ ܠܐ ܝܩܪܚ ܠܗ. ܝܥܢܝ مع احترامي ܡܢ ܩܪܒܐ ܡܢܢ. ܠܐ ܝܩܪܚ ܠܗ. ܐܡܪܐ ܝܠܗ ܟܬܒܐ ܩܕܝܫܐ ܓܘ ܩܘܪ̈ܢܬܝܐ ܐܡܪܐ، ܩܡܘ ܠܐ ܝܕܥܝܬܘܢ ܦܓܪܘܟܘܢ ܕܝܠܗ ܗܝܟܠܐ ܕܐܠܗܐ؟ ܚܩܘܪܘܢ ܦܓܪܘܟܘܢ. ܚܩܘܪܘܢ ܐܠܗܐ ܒܝܕ ܦܓܪܘܟܘܢ. ܝܥܢܝ مجدوا الله في أجسادكم. ܝܥܢܝ ܦܓܪܢ ܐܗܐ ܝܠܗ ܗܝܟܠܐ ܕܐܠܗܐ. ܐܚܢܢ ܓܪܓ ܝܩܪܚ ܠܗ، ܐܝܢܐ ܪܒܐ ܡܢܢ ܠܐ ܝܩܪܚ ܠܗ، ܥܒܕܚ ܪܒܐ ܡܢܕܝܢ̈ܐ. ܪܒܐ ܡܢܕܝܢ̈ܐ ܚܫܒܚ ܠܐ ܬܚܡܢܚ. ܬܡܪܚ ܡܘ ܬܡܪܚ، ܝܠܐ ܠܐ ܝܘܢ ܥܒܕܐ، ܠܐ ܝܘܢ ܡܡܪܘܝܐ ܠܘܟ، ܓܢܝ ܡܡܪܘܝܐ. ܪܒܐ عبارة ܐܡܪܚ ܠܗ. ܝܢ ܐܝܓܗ ܕܫܕܚ، ܝܢ ܐܝܓܗ ܕܥܒܕ ܚܕ ܡܢܕܝ ܠܐ ܝܘܢ ܡܡܪܘܝܐ ܚܕ، ܓܢܝ ܡܡܪܘܝܐ، ܠܐ ܝܠܗ ܚܛܝܬܐ، ܠܐ ܚܛܝܬܐ ܝܠܗ. ܐܝܓܗ ܕܡܡܪܐ ܐܢܫܐ ܓܢܗ ܝܠܗ ܚܛܝܬܐ، ܣܒܒ ܝܠܗ ܗܝܟܠܐ ܕܐܠܗܐ. ܐܝܓܗ ܕܥܒܕܢ ܚܕ ܡܢܕܝ ܠܐ ܠܚܝܡܐ ܩܐ ܗܝܟܠܐ، ܩܐ ܦܓܪܝ، ܝܥܢܝ ܝܘܢ ܐܢܐ ܥܒܕܐ إهانة ܩܐ ܕܐܗܐ ܦܓܪܐ ܕܝܠܗ ܗܝܟܠܐ ܕܐܠܗܐ. ܦܘܠܘܣ ܫܠܝܚܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ: كل شيء يحل لي، لكن ليس كل شيء يوافق. كل شيء يحل لي، لكن ليس كل شيء يبني. ܝܥܢܝ ܟܠ ܡܢܕܝ ܠܚܝܡܐ، ܝܥܢܝ ܗܠܐ ܝܠܗ ܩܐܠܝ، ܐܝܢܐ ܠܐ ܝܠܗ ܟܠ ܡܢܕܝ ܠܚܝܡܐ. ܟܠ ܡܢܕܝ ܚܠܐ ܝܠܗ ܩܐܠܝ، ܐܝܢܐ ܠܐ ܟܠ ܡܢܕܝ ܒܢܐ. ܦܪܡܐ، ܠܐ ܟܠ ܡܢܕܝ ܝܥܢܝ ܝܠܗ ܠܚܝܡܐ ܘܨܦܝܝ. ܐܘܦ ܠܐ ܝܠܗ ܐܡܪܚ ܐܠܗܐ ܠܐ ܝܠܗ ܐܡܝܪܐ حرام ܝܠܗ. ܕܘܙ ܠܐ ܝܠܗ ܐܡܝܪܐ، ܐܝܢܐ ܪܒܐ ܕܘܟܢ̈ܐ ܚܕ ܗܡܙܡܬܐ ܝܢ ܚܕ ܟܬܒܐ ܩܕܝܫܐ ܝܗܒܠ تفسير، ܣܒܒ ܒܐܡܪܐ ܝܠܗ مقارنين الروحانيات بالروحانيات ܚܕ ܡܢ، ܝܥܢܝ ܥܒܕܚ ܚܕ ܓܪܓ ܠܐ ܦܪܡܝܚ ܠܗ ܚܕ ܦܣܩܐ ܡܢ ܟܬܒܐ ܩܕܝܫܐ، ܥܒܕܚ ܠܗ مقارنة ܒܚܕ ܕܘܟܬܐ ܐܚܪܬܐ ܕܐܝܢ ܝܗܘܐ شرح، ܝܥܢܝ تفسير ܩܐ ܕܗܝ آية. ܚܙܝܡܘܢ ܩܡܘ ܐܡܪܝ ܐܚܢܢ ܓܪܓ ܝܩܪܚ ܠܗ ܦܓܪܐ ܕܡܪܢ، ܩܘܕܫܐ ܝܠܗ، ܩܘܕܫܐ، القدس. ܓܪܓ ܗܘܚ ܩܕܝܫ̈ܐ ܫܩܠܚ ܠܗ. لأنه ܚܙܝܡܘܢ ܡܘܕܝ ܝܠܗ ܒܐܡܪܐ، ܐܝܐ، ܒܣ ܐܝܐ ܒܬ ܗܡܙܡܢܗ ܩܕ ܒܠܟܐ ܒܬ ܚܬܡܢܗ ܒܝܗ، ܩܕ ܠܐ ܪܝܚ ܐܢܐ ܡܢ ܫܡܢ ܝܗܒ ܫܩܠܐ. ܐܝܐ ܝܠܗ ܪܒܐ مهم ܒܥܝܚ ܪܟܙܚ ܐܠܗ. ܒܠܟܐ ܩܕ، ܝܥܢܝ، ܩܕ ܠܐ، ܕܐܟܝ ܕܐܡܪܚ ܬܚܡܢܝܬܘܢ ܕܐܟܝ ܒܝܗ، ܕܐܟܝ ܕܗܡܙܡܝܬܘܢ ܠܗ ܩܐ ܐܢܫ̈ܐ. ܘܒܐܡܪܐ ܓܘ ܩܘܪ̈ܢܬܝܐ ܒܐܡܪܐ ܝܠܗ ܟܠ ܕܐܟܠ ܡܢ ܦܓܪܐ، ܟܠ ܕܐܟܠ ܡܢ ܦܓܪܐ ܕܠܐ ܚܫܚܬܐ. ܚܙܝܡܘܢ، ܪܟܙܘ، ܒܥܝܢ ܩܪܢ ܠܘܟܘܢ نصا ܩܕ ܦܪܡܝܬܘܢ ܠܗ. ܒܐܡܪܐ ܟܠ ܕܐܟܠ ܡܢ ܦܓܪܐ ܕܠܐ ܚܫܚܬܐ ܝܠܗ ܡܘܕܝ؟ ܚܙܝܡܘܢ ܚܕ ܚܒܪܐ ܒܐܡܪܐ ܝܠܗ مجرم، مجرم ܒܝܕ ܦܓܪܐ ܕܡܪܝܐ. ܐܠܗܐ ܒܐܡܪܐ ܓܢܗ ܝܠܗ مجرم، ܝܥܢܝ ܟܠ ܕܫܩܠ ܠܗ ܦܓܪܐ ܕܡܪܢ ܕܠܐ ܚܫܚܬܐ، مجرم ܝܠܗ. ܗܡܢ ܒܘܬ ܕܐܗܐ ܒܛܠܒܐ ܝܠܗ ܚܕ ܡܢܕܝ ܡܢܢ، ܒܐܡܪܐ ܥܒܘܕܘܢ ܨܚܨܝܬܐ ܓܢܘܟܘܢ. ܝܥܢܝ ܟܠ ܚܕ ܡܢܢ ܨܚܨܐ ܓܢܗ. ܨܚܨܐ ܓܢܗ ܩܕ ܠܐ ܦܝܫܚ ܕܝܢܐ، ܣܒܒ ܐܝܓܗ ܕܠܐ ܥܒܕܚ ܠܗ ܦܪܫܚ ܠܗ، ܝܥܢܝ ܐܝܓܗ ܕܠܐ ܥܒܕܚ تمييز ܦܓܪܐ ܕܡܪܢ، ܓܪܓ ܥܒܕܚ ܠܗ تمييز، ܝܥܢܝ ܐܗܐ ܦܓܪܐ ܝܠܗ، ܠܐ ܝܠܗ ܚܕ ܡܢܕܝ ܝܠܗ ܠܚܡܐ، ܚܠܘ ܫܬܝ، ܓܪܓ ܦܪܫܢ ܠܗ. ܐܢܐ ܠܐ ܝܘܢ ܨܠܐ ܒܣ ܝܥܢܝ تمييز ܟܠܚܡܐ. ܝܥܢܝ ܓܪܓ ܦܪܫܢ ܠܗ ܡܪܢ، ܡܪܢ ܬܒܪ ܓܘ ܚܝ̈ܝ ܓܪܓ ܦܪܫܢ ܠܗ. ܦܪܫܢ ܠܗ ܝܠܗ ܗܘ ܐܠܗܝ، ܝܠܗ ܗܘ ܒܪܘܝܐ، ܝܠܗ ܗܘ ܚܒܪܐ ܕܦܪܩ ܠܝ، ܓܪܓ ܝܕܥܢ ܐܝ ܩܪܒܢ ܠܗܘܢ ܐܠܗ ܘܫܩܠܢ ܠܗ، ܝܢ ܥܒܕܢ تعامل ܡܢܗ ܓܪܓ ܗܘܢ ܗܫܝܪ. ܐܗܐ ܝܠܗ ܡܫܝܚܐ. ܓܪܓ ܗܘܢ ܗܫܝܪ ܡܢܗ، ܨܚܨܝܢ ܓܢܝ ܩܡ ܩܪܒܢ ܠܗܘܢ ܐܠܗ، ܩܕ ܠܐ ܦܝܫܢ ܕܝܢܐ، ܦܝܫܢ ܓܘܢܗܟܪ، ܗܘܢ مجرم ܓܘ ܥܝܢܐ ܕܡܪܝܐ. ܒܘܬ ܕܐܝܐ ܓܪܓ ܓܡܥܚ ܠܐ ܩܕ ܗܘܚ مجرمين، ܓܡܥܚ ܩܕ ܦܪܩܚ ܐܚܢܝ ܒܡܪܢ، ܒܚܒܪܐ ܕܡܪܢ. ܐܢܐ ܗܠ ܐܟܐ ܒܬ ܟܠܢ ܩܕ ܠܐ ܗܘܝܐ ܕܐܟܝ ܕܐܡܪܚ ܡܚܦܕܢܬܐ ܩܐܠܘܟܘܢ، ܠܐ ܒܥܝܢ ܡܚܦܕܢ ܠܘܟܘܢ، ܐܢܐ ܝܥܢܝ ܕܡܝܢ ܠܘܟܘܢ ܠܐܟܐ ܒܝܬ ܐܠܗܐ ܩܕ ܚܝܚ ܚܒܪ̈ܢܐ ܕܡܪܝܐ ܕܘܙܘܬܐ، ܝܥܢܝ ܠܐ ܝܠܗ، ܠܝܬ ܠܢ ܚܕ ܢܝܫܐ ܐܚܪܢܐ، ܝܥܢܝ ܐܚܢܢ ܒܥܝܚ ܗܡܙܡܚ ܒܝܕ ܚܒܪ̈ܢܐ ܕܡܪܝܐ ܣܒܒ ܠܐ ܝܘܚ ܗܡܙܘܡܐ ܘܠܐ ܗܡܙܡܚ ܘܪܒܐ ܚܝܘܬܢ ܟܠܗ ܩܕܚ ܠܗ ܒܝܕ ܗܡܙܡܝܬ̈ܐ ܐܚܪ̈ܢܐ، ܐܝܢܐ ܗܡܙܡܝܬ̈ܐ ܕܡܪܢ ܝܠܗ ܚܝ̈ܐ ܘܫܪܪܐ. ܗܡܙܡܝܬ̈ܐ ܕܡܪܢ ܐܢܝ ܝܠܗ ܚܝ̈ܐ ܩܐܠܢ، ܕܝܗܒܝ ܠܢ ܗܘ، ܕܐܟܝ ܐܡܪܚ، ܗܘ ܗܝܒܝ ܩܕ ܡܨܚ ܚܝܚ ܓܘ ܕܐܗܐ ܥܠܡܐ. ܐܗܐ ܥܠܡܐ ܪܒܐ ܙܚܡܬ ܝܠܗ. ܡܨܚ ܐܢ ܠܐ ܟܓܒܢܚ ܓܢܢ ܒܝܕ ܚܒܪ̈ܢܐ ܕܡܪܢ، ܠܐ ܡܨܚ ܚܝܚ ܓܘ ܕܐܗܐ ܥܠܡܐ. ܡܪܢ ܩܪܡ ܠܗ، ܐܡܪܐ ܐܢܐ قد غلبت العالم، ܐܢܐ ܒܣ ܓܝܬ ܠܥܠܡܐ. ܡܪܢ ܐܡܝܪܗ ܐܢܐ ܩܪܡ ܠܝ ܠܥܠܡܐ. ܒܣ ܓܪܓ ܗܘܚ ܕܡܝܢ̈ܐ ܕܐܟܝ ܩܕ ܐܘܦ ܐܚܢܢ ܡܨܚ ܩܪܡܚ ܠܗ ܠܥܠܡܐ، ܒܣ ܓܝܬ ܠܥܠܡܐ. ܐܘܦ ܐܚܢܢ ܗܡ ܒܝܕ ܚܒܪܐ ܕܡܪܢ ܡܨܚ ܗܡ ܥܒܕܚ ܠܗ. ܐܚܢܝ ܠܐ ܝܠܗ ܡܥܢܝܐ ܐܙܠܢ ܦܠܫܢ. ܦܘܠܘܣ ܫܠܝܚܐ ܒܐܡܪܐ ܠܐ ܝܠܗ ܦܠܫܐ ܡܢ ܕܡܐ ܘܒܣܪܐ، ܝܠܗ ܡܢ ܪܘܚܐ ܒܝܫܬܐ. حربنا مع إبليس وأرواح الشرير، ليست مع جسد ودم. ܦܪܡܝܬܘܢ؟ ܒܝܕܥܝܐ ܐܚܢܢ ܟܡܐ ܕܟܠܚ ܓܘ ܒܝܬܐ، ܐܝܬܠܘܟܘܢ ܒܢܘܢ̈ܐ، ܟܠ ܚܕ ܐܝܬܠܘܟܘܢ ܒܢܘܢ̈ܐ ܐܚܬܘܢ، ܬܘ ܒܢܘܢܘܟܘܢ، ܚܕ ܝܘܡܐ ܘܫܒܬܐ ܠܐ ܝܠܗ ܪܒܐ، ܦܬܘܚܘܢ ܟܬܒܐ ܩܕܝܫܐ، ܬܪܝ ܚܒܪ̈ܢܐ. ܗܡܙܡܘܢ، ܠܐ ܝܠܗ ܥܝܒܐ. ܝܥܢܝ ܚܕܟܡܐ ܚܫܒܝ ܥܝܒܐ ܝܠܗ، ܚܕܟܡܐ ܚܫܒܝ ܝܥܢܝ ܠܐ ܝܠܗ ܠܚܡܬܐ، ܒܣ ܩܫܐ ܓܪܓ ܗܡܙܡ، ܒܣ ܠܐ ܝܠܗ ܩܫܐ ܘܫܡܫܐ. ܡܫܝܚܝܘܬܐ ܠܐ ܝܠܗ ܕܚܕ ܬܪܝ ܐܢܫ̈ܐ، ܐܦܣܩܘܦܐ، ܟܠ ܐܡܪܐ ܦܘܠܘܣ ܫܠܝܚܐ ܐܡܪܐ ܝܠܗ، ܐܠܨܝܘܬܐ ܦܝܫܠܗ ܡܬܒܬܐ ܐܠܝ، ܘܝܐ ܐܢܝ ܐܢ ܠܐ ܡܫܚܕܢ. الضرورة موضوعة علي، الويل لي إن لم أبشر. ܟܠ ܚܕ ܡܢܢ ܓܪܓ ܗܘܐ ܡܫܚܕܢܐ. ܠܐ ܝܠܗ ܡܥܢܝܐ ܐܠܐ ܓܪܓ ܐܙܠܢ ܡܚܙܝܢ ܓܢܝ. ܡܫܚܕܬܐ ܠܐ، ܝܥܢܝ